ທຸກໆຄົນ ຫຼືອາດຊິເປັນມື້ນີ້ ຂະນະນີ້ ດຽວນີ້ ອາດຈະບໍ່ມີວັນພຸ່ງນີ້ກໍໄດ້. ທຸກຄົນກໍຕ້ອງຕາຍ. ເມື່ອທຸກຄົນຕາຍກໍຊິເຫຼືອໄວ້ແຕ່ຮູບຖ່າຍນັ້ນແຫຼະ. ຄົນທີ່ຮູ້ຈັກເຂົາກໍໄປແຂວນໄວ້ຂ້າງຝາ ຖ້າຜູ້ເຂົາເຄົາລົບນັບຖື. ຖ້າຜູ້ໃດເປັນພໍ່ເປັນແມ່ ເປັນປູ່ຍ່າຕາຍາຍຂອງຜູ້ໃດ ເຂົາກໍເອົາແຂວນໄວ້ນັ້ນແຫຼະ. ລຸ້ນເຫຼນມາກະ ເຂົາກໍປົດຖິ້ມ ເອົາໄປເຜົາໄຟ. ເວົ້າເຖິງບໍ່ນານດອກ ເວົ້າເລື່ອງລາວຂອງເຮົາທີ່ແຄ່ໄດ້ຮູ້ຈັກ ແຄ່ໄດ້ຜູກພັນກັນນິດໆໜ້ອຍໆ. ຫຼັງຈາກຕາຍແລ້ວ ອາດຈະບໍ່ເຖິງເດືອນກໍໄດ້ເນາະ ອາດຈະບໍ່ເຖິງເດືອນ ທຸກຄົນກໍຊິເຫຼືອໄວ້ແຕ່ຮູບຖ່າຍ. ຖືວ່າເປັນປູ່ຈັ່ງຊີ້ ພວກລຸ້ນເຫຼນກໍເອົາຖິ້ມແລ້ວ ລຸ້ນຫຼານອາດຊິມີຢູ່ ແຕ່ຫຼານທີ່ບໍ່ເຫັນກໍບໍ່ເຫັນຄວາມສຳຄັນອີ່ຫຍັງເນາະ. ຈັ່ງວ່າພວກເຮົານັ້ນກະຄືວ່າ ຢ່າປະໝາດວ່າຄວາມຕາຍນັ້ນມັນຊິຍັງອີກໂດນອີກນານ ມັນຍັງເຫຼືອອີກ ມັນບໍ່ນານເດ້ຄວາມຕາຍ. ຄວາມຕາຍນີ້ ຖ້າຊິເວົ້າເລື່ອງ ມັນມີຜູ້ໃດຮູ້ມື້ຕາຍຂອງເຈົ້າຂອງເດ້ເນາະ. ພວກປຸຖຸຊົນທັງຫຼາຍ ຖ້າຜູ້ເພິ່ນຝຶກຫັດດີແລ້ວ ປະເສີດແລ້ວ ມີຍານຢ່າງຮູ້ແລ້ວ ອາດຊິຮູ້ ແຕ່ວ່າມັນໜ້ອຍໆໜຶ່ງເດ້ລະເນາະ. ນີ້ລະ ສ່ວນແຕ່ລະຄົນທີ່ຢູ່ດຽວນີ້ແຫຼະ ເອົ້າ ແຕ່ຮູ້ວ່າເຈົ້າຂອງຊິຕາຍມື້ໃດ ບໍ່ຮູ້. ນັ້ນແຫຼະ ຈຶ່ງວ່າພວກເຮົາພາກັນເຮັດຫຍັງຢູ່ ຄືພາກັນປະໝາດໃນການພາວະນາແທ້ນະ. ຖືວ່າເປັນພະທີ່ພໍມີຜູ້ເວົ້າເຖິງແດ່ ເຂົາກໍຈະຕິດໄວ້ຂ້າງຝາເນາະ ຕິດໄວ້ຂ້າງຝາ ຕິດໄວ້ຕາມສາລາຈັ່ງຊີ້ແຫຼະ. ແຕ່ວ່າບໍ່ຮູ້ຈັກເລື່ອງລາວຂອງເຂົາເຈົ້າດອກ ວ່າ ພະ ສາທຸຈ້າ ແລ້ວກໍພໍ ແຕ່ວ່າບໍ່ຮູ້ຫຍັງດອກ. ຜູ້ພໍຮູ້ເລື່ອງແດ່ ຮູ້ຈິງມັ້ງບໍ່ຈິງມັ້ງ ກໍຊິເວົ້າເລື່ອງລາວຂອງເຮົາໄປໃນທາງຮ້າຍ ແລະ ໄປໃນທາງດີ ແຕ່ເຂົາຊິເວົ້າເຖິງເຮົາເລື່ອງດີ ຫຼື ເລື່ອງຮ້າຍກໍຊ່າງເຖາະ ບໍ່ຄວນຄຳນຶງເຖິງ. ນັ້ນແຫຼະ ບໍ່ໄດ້ຄຳນຶງເຖິງວ່າ ຄືຄົນປຸຖຸຊົນທັງຫຼາຍທີ່ຢ້ານຕາຍ ທີ່ຢ້ານຕາຍ ແລ້ວກໍໃຊ້ຊີວິດບໍ່ອິດສະຫຼະ ເພາະວ່າບໍ່ເຂົ້າເຖິງທຳ ມັກຊິເກງໃຈຊາວບ້ານ ແມ່ນບໍ່ລະ? ເກງໃຈຄົນໝູ່ມາກ. ຄົນພວກນີ້ເອີ້ນວ່າເອົາໂລກເປັນໃຫຍ່ ໂລກາທິປະໄຕ. ຖ້າຄົນເວົ້າຄວາມນັ້ນຄວາມນີ້ ໂອ້ຍ ແຄເຂົາຫຼາຍ ຢ້ານແຕ່ບໍ່ຖືກໃຈເຂົາ ໂດຍບໍ່ໄດ້ຮູ້ຄວາມຈິງວ່າເຈົ້າຂອງນັ້ນເຮັດນາກິນເອງ ຫາຢູ່ຫາກິນລ້ຽງເຈົ້າຂອງເອງ ໂດຍບໍ່ໄດ້ບຽດບຽນຫຍັງນະ. ແຕ່ວ່າເກງໃຈ ເກງໃຈແຕ່ເຂົາເວົ້າ ໄປປະຕິບັດທຳໝ່ອງຫັ້ນວັດນັ້ນວັດນີ້ ມາຫາຫຼວງພໍ່ມານົບ ຕາດເຄັ່ງ ຈັ່ງຊີ້ ໄປບໍ່? ແລ່ນໄປຍັງຕາຍຍັງໄກແທ້ ບ້ານເຈົ້າຂອງກໍມີ ວ່າເດ້ເນາະ. ຄົນບ່ອນນັ້ນກໍ ໂອ້ຍ ຢ້ານເຂົາບໍ່ໃຫ້ເຜົາຜີນຳ ຢ້ານບໍ່ມີຄົນມາງານສົບເຈົ້າຂອງ ຢ້ານເຂົາວ່າບໍ່ດີ ບໍ່ໄປ. ມັນຈັ່ງຊັ້ນອີ່ຫຼີເດ້. ນັ້ນແຫຼະ ນັ້ນແຫຼະ ຄົນບໍ່ອາໄສຄວາມຈິງ ຄືທຳ ຄືຄວາມຈິງ. ຄວາມຈິງຢ່າງ ໃຫ້ເຂົ້າໃຈງ່າຍໆ ຄວາມຈິງວ່າຕາຍແລ້ວນັ້ນນະ ມັນບໍ່ໄດ້ຮູ້ເລື່ອງແລ້ວ. ຕາຍແລ້ວຢ່າງໜຶ່ງນີ້ ໃຜຊິເຜົາບໍ່ເຜົາ ໃຜຊິເວົ້າຮ້າຍແລະດີໃສ່ເຮົານັ້ນນະ ມັນບໍ່ໄປຄຳນຶງເຖິງມັນດອກ. ຕາຍແລ້ວມັນເໝັນເນົ່າແມ່ນຢູ່ຄັບບ້ານຄັບປະເທດນັ້ນ ເປັນຫຍັງ? ມັນຕາຍແລ້ວແໝ. ນີ້ກໍບໍ່ຮູ້ຄວາມຈິງ ຢາກອາຍຄົນ ຢ້ານຄົນບໍ່ມາງານສົບ ຈັ່ງຊີ້ເນາະ. ຄືຕາສິນຕາຍນີ້ ໂອ້ຍ ໃຜຊິງານສົບກູບໍ່ນໍ? ຖ້າມາໜ້ອຍຫຼາຍ ກູກໍຢາກອາຍຄົນ ເຂົາຊິວ່າກູບໍ່ດີວ່າ ໄປຫັ້ນເດ້. ນັ້ນແຫຼະ ຄືບໍ່ເຂົ້າເຖິງຄວາມຈິງນີ້. ຕາຍແລ້ວ ແລ້ວແຕ່ຫີແມງຊິໄປເນົ່າເໝັນຢູ່ໃສເດ້ເນາະ. ນີ້ແຫຼະຈຶ່ງບອກວ່າເຮົາບໍ່ໄດ້ຄຳນຶງເຖິງຫຼັງຈາກນັ້ນ. ໃຜຊິເວົ້າເຖິງເຮົາໄປທາງດີກໍເປັນເລື່ອງຂອງເຂົາ ທາງຮ້າຍກໍເປັນເລື່ອງຂອງເຂົາ. ນັ້ນແຫຼະ ພວກເຮົາກໍຢ່າພາກັນປະໝາດ. ເຮັດຈັ່ງໃດກໍຊ່າງ ຕາຍຄືເກົ່າ ໜີບໍ່ພົ້ນ. ເກີດມາແລ້ວຕ້ອງເປັນແບບນີ້ ເກີດມາແລ້ວຕ້ອງຕາຍຢ່າງດຽວ ໜີບໍ່ພົ້ນນະ. ຈັ່ງວ່າທີ່ເພິ່ນວ່າ ວັນຄືນລ່ວງໄປ ລ່ວງໄປ ສິ່ງທີ່ຍາວໄກທີ່ສຸດກໍຄືການເວລາທີ່ຜ່ານມາແລ້ວ ຫາຕົ້ນບໍ່ໄດ້ ໄກທີ່ສຸດ ຫາຕົ້ນບໍ່ໄດ້ ຫາປາຍກໍບໍ່ມີ. ຖ້າຊິພູດເຖິງຕັນຫາ ຫາຕົ້ນໄມ່ໄດ້ ຫາປາຍໄມ່ມີ. ສິ່ງທີ່ມີຄຸນຄ່າ ເພິ່ນເອີ້ນວ່າເສຍເວລາເດ້. ຢ່າເສຍເວລາຖິ້ມໂດຍເປົ່າປະໂຫຍດ ເພາະເວລາທີ່ລ່ວງມາແລ້ວນີ້ ຍາວນານ ຫາຕົ້ນບໍ່ໄດ້. ບັດນີ້ເຮົາທຳອະໄລຢູ່ ເຫັນໄໝ ເນາະ? ຖາມຕົວເອງ ເຮົາທຳອະໄລຢູ່? ຕອນນີ້ເຮົາເຮັດຫຍັງຢູ່? ຕອນນີ້ເຮົາກຳລັງກະວົນກະວາຍວຸ່ນວາຍຢູ່ກັບຍົດຖາບັນດາສັກ ຫາຊື່ຫາສຽງ ຫາຕຳແໜ່ງບໍ ຫາຄວາມລ່ຳຄວາມລວຍທີ່ພໍບໍ່ເປັນບໍ? ເຮົາເຮັດອີ່ຫຍັງຢູ່ຕອນນີ້? ເຮົາສັ່ງສົມຫຍັງຢູ່? ເຮົາສັ່ງສົມຫຼືເຮົາສະສາງ? ຈັ່ງຊັ້ນແຫຼະ ເພິ່ນເອີ້ນວ່າ ການເວລາລ່ວງໄປ ລ່ວງໄປ ບັດນີ້ເຮົາທຳອະໄລຢູ່? ຄົນເຮົາມັນປະໝາດ ຄິດວ່າຈະໄມ່ແກ່ ຈະໄມ່ປ່ວຍ ຈະໄມ່ຕາຍເນາະ. ນັ້ນແຫຼະ ວ່າໃຫ້ທຸກຄົນຕ້ອງຍອມຮັບຄວາມເປັນເຊັ່ນນີ້ ຄືທຳມະຊາດຍ່ອມເປັນຢ່າງນີ້ ຍ່ອມເປັນເຊັ່ນນີ້ ເກີດແລ້ວກໍຕ້ອງແກ່ ຕ້ອງເຈັບ ຕ້ອງປ່ວຍ ແລະ ກໍຕ້ອງຕາຍ. ບຸກຄົນທີ່ເຮົາຮັກ ຫຼື ຮັກເຮົາພຽງໃດກໍຊ່າງ ໄມ່ອາດສາມາດທີ່ຈະຫ້າມຄວາມຕາຍໃຫ້ກັບໃຄໄດ້ເລີຍ. ໄມ່ຢາກຕາຍກໍຕ້ອງຕາຍ ໄມ່ຢາກພັດພາກກໍຕ້ອງພັດພາກ. ໄມ່ຢາກໃຫ້ບຸກຄົນທີ່ຮັກພັດພາກ ເຮົາກໍຕ້ອງຈາກ ພັດພາກຈາກບຸກຄົນທີ່ຮັກໄປເອງ. ມັນເປັນເຊັ່ນນີ້ ໂລກມັນເປັນແບບນີ້. ນັ້ນແຫຼະ ສິ່ງທີ່ຢູ່ຕົງໜ້າເຮົາຕອນນີ້ຄືຫຍັງ? ແມ່ນບໍ່ລະ? ຄວນທີ່ຈະທຳປັດຈຸບັນໃຫ້ດີທີ່ສຸດນັ້ນເອງ. ມີຄວາມສຸກກັບສິ່ງທີ່ມີຢູ່ໃນປັດຈຸບັນ. ບໍ່ຕ້ອງໄປຄາດຄະເນໄປໃນອະນາຄົດຂອງຕົນດອກນະ ເພາະວ່າມັນຊິເຮັດໃຫ້ເຮົາບໍ່ໄດ້ຫຼຸດພົ້ນຈາກອະດີດພ້ອມ. ຈິດ ຫຼື ຄວາມຮູ້ສຶກນີ້ ເປັນທີ່ລວມຂອງສັບພະສິ່ງທຸກຢ່າງ. ສັບຄຳວ່າຈິດ ສັບຄຳວ່າໃຈ ມັນຊິລວມວ່າມັນເປັນຄືຄວາມຮູ້ສຶກ ເປັນທີ່ສູນລວມທຸກສັບພະສິ່ງຢູ່ໃນຄວາມຮູ້ສຶກເຮົານີ້ເອງ ແມ່ນບໍ່? ທຳຄວາມເຂົ້າໃຈໃນໂຕເຈົ້າຂອງເຮົາເອງເດີ ວ່າເຮົາເຂົ້າໃຈໂດຍໂຕເຮົາເອງ ເຮົາຍອມຮັບລົງໂຕດີແລ້ວວ່າຄືຄວາມຮູ້ສຶກທັງເບິດ. ອັນນີ້ເວົ້າພາສາວ່າໃຈ ເວົ້າພາສາວ່າຈິດ ແຕ່ເຮົາລວມລົງວ່າຄວາມຮູ້ສຶກນີ້ແຫຼະ ຄວາມຮູ້ສຶກນີ້ແຫຼະເປັນສູນລວມທຸກສັບພະສິ່ງຢູ່ໃນນີ້. ຄວາມຮູ້ສຶກທີ່ພໍໃຈກໍຢູ່ໃນຄວາມຮູ້ສຶກນີ້ ໄມ່ພໍໃຈກໍຢູ່ໃນຄວາມຮູ້ສຶກນີ້ ໂກດ ກຽດ ຄຽດ ແຄ້ນ ອິດສາ ລິດສະຫຍາ ກໍຢູ່ໃນຄວາມຮູ້ສຶກນີ້ ບໍ່ໄປໃສເລີຍ. ເພິ່ນເລີຍເວົ້າແທນຄຳວ່າຄວາມຮູ້ສຶກວ່າໃຈມັ້ງ ວ່າຈິດມັ້ງ ນັ້ນແຫຼະ. ເຮົາບໍ່ເທຄວາມຮູ້ສຶກອອກເນາະ ຖ້າເຮົາເທຄວາມຮູ້ສຶກອອກ ພໍໃຈກໍເທອອກ ໄມ່ພໍໃຈກໍຕ້ອງເທອອກ ໃຫ້ມັນເປັນສິ່ງທີ່ວ່າງ ປາສະຈາກຈິດ ປາສະຈາກຄວາມຮູ້ສຶກ ແລະ ຈຶ່ງມີການຝຶກຫັດຕົວເອງມາແບບນີ້ເລື້ອຍໆ ນັ້ນແຫຼະ ວ່າຈິດເປັນທີ່ສູນລວມສັບພະສິ່ງທຸກຢ່າງ. ເວທະນາໝາຍເຖິງຄວາມຮູ້ສຶກ ບໍ່ວ່າຊິເປັນຄວາມຮູ້ສຶກທາງກາຍກໍຕາມ ຄວາມຮູ້ສຶກທາງໃຈ ຄືພໍໃຈ ແລະ ບໍ່ພໍໃຈກໍຕາມ ສັນຍາ ນີ້ເຫັນບໍ່ນີ້ ໂຕສັ່ງສົມມັນເຕັມໆຢູ່ໃນຄວາມຮູ້ສຶກ ເຕັມໆຢູ່ໃນໃຈນີ້ ສັນຍາກໍວ່າ ສັງຂານກໍວ່າ ວິນຍານກໍວ່າ ຮັບຮູ້ຄວາມຮູ້ສຶກ ນີ້ລວມແລ້ວເອີ້ນວ່າໃຈ ລວມແລ້ວເອີ້ນວ່າຈິດ ນັ້ນແຫຼະ. ພວກເຮົາຕາເຫັນຫຍັງກໍຊ່າງ ມັກຊິຄິດນຳສິ່ງທີ່ເຫັນເນາະ ນັ້ນມັນກຳລັງເອົາມາສັ່ງສົມໄວ້ເປັນສັນຍາ ເປັນຄວາມຈຳ ເປັນເຄື່ອງສັ່ງສົມ ແມ່ນບໍ່? ຕາເຫັນເລື່ອງນັ້ນ ຕາເຫັນອັນບຸກຄົນ ສັດ ສິ່ງຂອງ ຫູໄດ້ຍິນເລື່ອງລາວຕ່າງໆ ເກັບທັງເບິດເດ້. ເປັນຫຍັງຄືເກັບ? ນັ້ນແຫຼ້ວ ເກັບຮູບ ຄືລັກສະນະທ່າທາງຂອງບຸກຄົນ ສັດ ສິ່ງຂອງ, ເກັບລົດ ຄືຄວາມຮູ້ສຶກນັ້ນແຫຼະ. ເກັບກິ່ນ ບໍ່ວ່າເໝັນ ບໍ່ວ່າຫອມ ເກັບໄວ້ໃນຈິດເຮົານີ້ແຫຼະ. ຮູບ ລົດ ກິ່ນ ເກັບສຽງ ບໍ່ວ່າຮ້າຍ ບໍ່ດີ ເກັບເອົາເບິດ. ຮູບ ລົດ ກິ່ນ ສຽງ ເກັບສຳຜັດ ຄວາມກະທົບກະທັ່ງທາງກາຍ ເກັບເຂົ້າມາໃນຈິດ ໃນຈິດນີ້ ໃນໃຈນີ້ ເລີຍວ່າ ເລີຍເກີດຄວາມຮູ້ສຶກ. ຖ້າສົມມຸດວ່າເຮົາ ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ແຕ່ຖ້າເຮົາບໍ່ຄິດບໍ່ນຶກ ມັນກໍເກີດຄວາມຮູ້ສຶກບໍ່ໄດ້ແໝ ແມ່ນບໍ່? ແລ້ວເຮົາຊິ ເປັນຫຍັງເຮົາຄືມັກເກັບ? ເປັນຫຍັງເຮົາຄືບໍ່ເຫັນຊື່ໆ ໄດ້ຍິນຊື່ໆ ໄດ້ກິ່ນຊື່ໆ ໄດ້ຍິນເສີຍໆ ໄດ້ກິ່ນເສີຍໆ ເຫັນເສີຍໆ ໂດຍທີ່ໄມ່ຕ້ອງຄິດ ໄມ່ຕ້ອງນຶກ ຄວາມຮູ້ສຶກກໍເກີດຂຶ້ນບໍ່ໄດ້ແນ່. ພໍໃຈກັບໄມ່ພໍໃຈກໍເກີດຂຶ້ນບໍ່ໄດ້ ມັນກໍວ່າງ ມັນກໍວ່າງຂອງມັນເອງເດ້. ຂະໜາດຝັນບໍ່ເປັນໂຕເປັນຕົນ ມັນກໍຍັງເອົາມາເກັບເນາະ. ຝັນບໍ່ໄດ້ເປັນເລື່ອງຈິງຈັກເມັດ ກໍຍັງເອົາເຂົ້າມາເກັບໄວ້ ແລ້ວກໍຄິດໄປ. ການຄິດໄປນັ້ນຄືຢ້ານມັນລືມເດ້ ເນາະ ຄືທົບທວນໄວ້ ທົບທວນໄວ້ ມັນຊິລືມ. ນັ້ນ ມັນເກັບ ເຫັນບໍ່ນີ້? ວ່າເລື່ອງຮ້າຍຫຼືເລື່ອງດີ ເກັບໄວ້ ທົບທວນໄວ້ ທົບທວນໄວ້ ຢ້ານແຕ່ມັນລືມ. ນັ້ນແຫຼະ ຮູບ ລົດ ກິ່ນ ສຽງ ສຳຜັດຕ່າງໆ ເກັບໄວ້ ບໍ່ຖິ້ມຈັກອັນ. ເຮົາກໍເລີຍວຽນວ່າຍຕາຍເກີດກັບສິ່ງທີ່ເຮົາເກັບໄວ້ນັ້ນແຫຼະ. ເຮົາຕ້ອງເທມັນອອກນະ. ການເທມັນອອກຄືການໄມ່ນຳສິ່ງທີ່ຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ສຳຜັດທາງກາຍ ໄມ່ເກັບ ໄມ່ຄິດ ໄມ່ນຳເຂົ້າມາ. ຖ້າບໍ່ນຳເຂົ້າມາຄິດ ມັນກໍຄວາມຮູ້ສຶກເກີດບໍ່ໄດ້. ນີ້ມັນຈົບຢູ່ໝ່ອງນີ້ໜຶ່ງເດ້. ອັນນີ້ເພາະວ່າເຮົາເກັບມັນ ຊ້ຳແລ້ວຊ້ຳອີກ ທວນແລ້ວທວນອີກ ຢ້ານມັນລືມເນາະ. ເປັນສັນຍາອາລົມ ທີ່ວ່າສັນຍານີ້ມັນລະອຽດກວ່າສັງຂານ. ມັນກໍຈິງຢູ່ເດ້. ອາດຈະຈິງຂອງເຮົາກໍໄດ້. ເຮົາເຫັນຄົນຜູ້ນັ້ນ ມັນຊິມີຢູ່ສອງຢ່າງ ງາມກັບບໍ່ງາມ ພໍໃຈກັບບໍ່ພໍໃຈ. ນີ້ເຫັນບໍ່ນີ້? ນັ້ນແຫຼະສັນຍາ ມັນຊິຕັດສິນຕົວຕາມຂອງເຈົ້າຂອງເລີຍວ່າ ງາມກັບບໍ່ງາມ ຫຼືພໍໃຈກັບບໍ່ພໍໃຈເທົ່ານັ້ນ. ສຽງກໍເໝືອນກັນ ສົມມຸດວ່າເປັນເພງ ມ່ວນກັບບໍ່ມ່ວນ ກໍພໍໃຈກັບບໍ່ພໍໃຈນັ້ນເອງ ແມ່ນບໍ່? ນີ້ແຫຼະ ຮູບ ລົດ ລົດຊາດ ອາຫານເປັນລົດຊາດຂອງໃຜຂອງມັນ. ສົມມຸດເອົາເລື່ອງຂອງອາຫານ ບໍ່ທັນໄດ້ເອົາລົດແຫ່ງກາມ ບໍ່ທັນໄດ້ວ່າ ແຕ່ກໍລວມໄປໃນກັນຄືເກົ່ານັ້ນແຫຼະ. ອາຫານມັນຄົນມັກບໍ່ຄືກັນ. ຄືວ່າເຮົາກິນຕຳບັກຫຸ່ງຈານດຽວກັນແທ້ໆ ຜູ້ໜຶ່ງກໍວ່າແຊບພໍດີ ຜູ້ໜຶ່ງກໍວ່າບໍ່ແຊບ ຜູ້ໜຶ່ງກໍວ່າຄວນຊິເຕີມເຄັມ ຄວນເຕີມຜົງຊູລົດ ແນ່ ນີ້ລະ ເຫັນບໍ່? ຄວາມມັນເກັບເດ້ ມັນເກັບ ຈັ່ງຊັ້ນ. ຕາເຫັນຫຍັງກໍເກັບເຂົ້າມາ ບັນທຶກໄວ້ ເປັນສັນຍາບໍ່? ນັ້ນແຫຼ້ວ ຫູໄດ້ຍິນເລື່ອງໃດ ເພງໃດ ເກັບເຂົ້າມາ ບັນທຶກໄວ້. ຕາ ຫູ ຈະມູກ ກິ່ນ ບັນທຶກໄວ້ ມີເໝັນ ມີຫອມ ມີຂິວ ຈັ່ງຊັ້ນແຫຼ້ວ ມີເໝັນ ມີຫອມ ມີຂິວ ເຈົ້າ ສຽງ ຮູບ ລົດ ກິ່ນ ສຽງ ເກັບໄວ້ເບິດ ເປັນສັນຍາ ບັນທຶກເປັນສັນຍາເບິດເດ້. ແລ້ວຈັ່ງວ່າເຮັດຈັ່ງໃດເຮົາຊິເທມັນອອກໄດ້? ການເທມັນອອກຄືການບໍ່ນຳສິ່ງທີ່ຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ກະທົບສຳຜັດ ແຕ່ໄມ່ນຳເຂົ້າມາຄິດມານຶກ ນີ້ ມັນກໍບໍ່ມີຫຍັງທີ່ຕ້ອງຈົດຈຳຕົວະ ແມ່ນບໍ່ລະ? ນັ້ນແຫຼະ ບັດນີ້ ສັນຍາທີ່ມັນບັນທຶກໄວ້ແລ້ວ ຈົດຈຳໄວ້ແລ້ວ ສັງຂານຄືຄິດ ແມ່ນບໍ່? ມັນຮູ້ເອງໂດຍອັດຕະໂນມັດດອກ ໂດຍງາມຫຼືບໍ່ງາມ ແຕ່ວ່າບໍ່ຈຳເປັນຕ້ອງນຳມາຄິດ ແລ້ວໄປຢືນຢັນເຂົາວ່າງາມບໍ່ງາມ. ງາມບໍ່ງາມນີ້ເປັນຄວາມພໍໃຈຂອງເຈົ້າຂອງເດ້ ຢາກວ່າ ເຮົາບໍ່ງາມຄົນນີ້ ຜູ້ອື່ນງາມກໍມີ. ເຮົາບໍ່ພໍໃຈຮູບຮ່າງລັກສະນະທາງ ຜູ້ອື່ນພໍໃຈກໍມີ. ນັ້ນ ທີ່ໄຫນໄດ້ ຕົວເອງຍຶດແມ່ນບໍ່? ບໍ່ກ່ຽວກັບຜູ້ອື່ນເລີຍ ຕົວເອງຍຶດ. ເຮົາໄປຢືນຢັນຕັດສິນບາດນີ້ ໃນເລື່ອງລາວຕ່າງໆ ວ່າຜິດວ່າຖືກ. ນັ້ນ ທີ່ມັນຜິດເພາະວ່າຫຍັງ? ທີ່ມັນຖືກເພາະວ່າຫຍັງ? ຕາຂອງຍຶດນັ້ນແຫຼະ ຍຶດໄວ້ເປັນສັນຍາອາລົມຄວາມຮູ້ສຶກໄວ້ ເຫັນບໍ່ນີ້? ນັ້ນແຫຼະ ຍຶດວ່າຜິດ ຍຶດວ່າຖືກ ຕາມຄວາມພໍໃຈເຈົ້າຂອງຄືເກົ່າ. ນັ້ນແຫຼະ ຮູບ ລົດ ກິ່ນ ສຽງ ເພງ ເປັນເພງທີ່ເຮົາຟັງບໍ່ຮູ້ເລື່ອງ ເພງຈີນ ເພງຝຣັ່ງກໍຊ່າງ ແລ້ວມັນຄືມ່ວນເອົາ ມັນພໍໃຈເນາະ. ບັດຜູ້ບໍ່ມ່ວນກໍມີເດ້ລະ. ເພາະວ່າເຮົາໄປຢືນຢັນຕັດສິນວ່າ ມ່ວນແລ້ວ ມ່ວນແລ້ວນີ້ ຜູ້ບໍ່ມ່ວນກໍມີ. ນັ້ນແຫຼະ ອັດຕາຕົວຕົນເກີດໃນຄວາມຮູ້ສຶກນັ້ນເອງ. ຕັດສິນວ່າຜິດ ຕັດສິນວ່າຖືກ ເຫັນບໍ່ນີ້? ຕັດສິນວ່າໃຊ່ຫຼືໄມ່ໃຊ່ ນີ້ແຫຼະ ຮຽກວ່າເປັນອັດຕາຕົວຕົນຂອງເຮົາເອງ. ເຮົາຄືບໍ່ປ່ອຍໃຫ້ມັນເປັນແບບນັ້ນ ເປັນເຊັ່ນນັ້ນ? ເຮົາຄືບໍ່ປ່ອຍມັນໄປໂລດ? ເຮົາໄປຢືນຢັນຕັດສິນກັບຕ່າງໆທີ່ເຮົາໄປສຳຜັດ ຫຼື ຜັດສະມາເຮັດຫຍັງ? ຄືບໍ່ປ່ອຍຜ່ານ? ເຮົາເປັນຫຍັງຄືຕ້ອງຄິດ? ການຄິດເປັນເຫດໃຫ້ການຢືນຢັນຕັດສິນວ່າຜິດແລະຖືກ ບຸນແລະບາບ ຊົ່ວແລະດີ ແມ່ນບໍ່? ຖ້າເຮົາບໍ່ຄິດ ມັນກໍບໍ່ມີບາບ ບໍ່ມີຊົ່ວ ບໍ່ມີດີ ບໍ່ມີຜິດ ບໍ່ມີຖືກ. ມັນກໍເປັນການລະສັນຍາເອງເດ້ລະ. ນັ້ນແຫຼະ ບາດນີ້ເລີຍເຫັນ ຜູ້ຍິງເຮົາກໍຮູ້ໂດຍສັນຍາ ໂດຍຄວາມເປັນແບບນັ້ນຂອງມັນຢູ່ແລ້ວ. ຜູ້ຊາຍເຮົາກໍເຫັນວ່າເປັນແບບນັ້ນ ແຕ່ວ່າເຮົາປຸງໄປ ໂອ້ ເປັນຕາຊັງຂະໜາດນັ້ນ ຄິດແລ້ວ ເຫັນບໍ່? ບໍ່ພໍໃຈເດ້ ຈັ່ງຊັງເຂົາ. ເອົາ ຜູ້ພໍໃຈກໍມີເດ້. ຈັ່ງຊັ້ນແຫຼະ ມັນເປັນຂອງ ໃຊ້ອະນິດຈັງໃຫ້ມັນເປັນນາ ຄວາມບໍ່ທ່ຽງແທ້ ຄວາມບໍ່ຈີລັງຢັ້ງຢືນນີ້ແໝ. ທີ່ມັນທ່ຽງແທ້ ມັນຈີລັງຢັ້ງຢືນ ເພາະເຈົ້າຂອງໄປຢືນຢັນຕັດສິນ ມັນຜິດມັນຖືກຊື່ໆເດ້ນັ້ນນະ ບໍ່ຖືກບໍ່ແມ່ນນັ້ນ. ເຂົ້າໃຈມັນວ່າ ມັນບໍ່ແມ່ນຂອງທີ່ຈີລັງຢັ້ງຢືນ ມັນບໍ່ແມ່ນຂອງທີ່ຕັ້ງຢູ່ໄດ້ ມັນຕ້ອງເປັນ ມັນກໍເປັນຂອງມັນແບບນັ້ນແຫຼະ ແລ້ວກໍແລ້ວນີ້ແໝ ອະນິດຈັງກໍດີ. ຖ້າອະນິດຈັງ ຖ້າເຮົາໃຊ້ອະນິດຈັງເປັນ ເຮົາເຂົ້າເຖິງຄຳວ່າອະນິດຈັງ. ທີ່ມັນບໍ່ອະນິດຈັງ ເຮົາໄປຕັດສິນມັນເດ້ ວ່າຜິດວ່າຖືກ ວ່າດີວ່າງາມ ວ່າຮູບຫຼໍ່ຫຼືຂີ້ເຫຼເນາະ. ນັ້ນແຫຼະ ຖ້າເຮົາເຫັນ ມັນກໍແຄ່ນັ້ນແຫຼະ ແນ່ ມັນຈົບແລ້ວເດ້ນັ້ນນະ. ທຸກກໍເກີດຂຶ້ນບໍ່ໄດ້ ອະນັດຕາກໍຂາດອອກຈາກຄວາມເປັນຕົວເປັນຕົນ ເພາະວ່າຄວາມຮູ້ສຶກມັນເກີດບໍ່ໄດ້ແໝ. ນັ້ນແຫຼະ ວ່າຍອມຮັບ ຍອມຮັບ ຍອມຮັບຕົວເອງເດີ ຖ້າຕົວເອງຍັງຕັດສິນຜູ້ອື່ນຢູ່ນັ້ນນະ ນັ້ນແຫຼະເປັນຕົວຕົນຂອງເຮົາເອງ ເຫັນບໍ່ນີ້? ຜິດ ຖືກ ນັ້ນແຫຼະເປັນຕົວຕົນເຮົາເອງ. ຈັ່ງຊັ້ນ ອັນສວຍກັບຂີ້ເຫຼນັ້ນ ຕົວຕົນເຮົາເບິດນີ້ລະ. ກໍພວກເຈົ້າຄິດເດ້ ແມ່ນບໍ່? ເຮົາຈະເອົາຄວາມຮູ້ສຶກຂອງເຮົາທີ່ພໍໃຈກັບບໍ່ພໍໃຈໄປຢືນຢັນຕັດສິນຜູ້ອື່ນ ນັ້ນແຫຼະຄືການເພີ່ມສັນຍາເພີ່ມເຂົ້າ ແມ່ນບໍ່ນີ້? ມັນບໍ່ລະ ມັນບໍ່ເທເດ້ ການລະອອກ ການເທອອກ ການບໍ່ນຳເຂົ້າມານີ້ ກໍຄືການບໍ່ຄິດນັ້ນເອງ. ຖ້າບໍ່ຄິດ ຜິດຫຼືຖືກກໍເກີດບໍ່ໄດ້ຕົວະ ຂີ້ເຫຼຫຼືສວຍກໍເກີດບໍ່ໄດ້ອີກ ພໍໃຈແລະໄມ່ພໍໃຈເກີດບໍ່ໄດ້ ນັ້ນຂາດລະ ອອກຈາກອັດຕາຕົວຕົນ. ນັ້ນແຫຼະ ຈຶ່ງບອກວ່າແຕ່ລະຄົນນະ ອີກບໍ່ນານ ຫຼືອາດຈະເປັນຄືນນີ້ ຂະນະນີ້ກໍໄດ້ ທີ່ພວກເຮົາຊິເຫຼືອສະເພາະຮູບຖ່າຍເອົາໄວ້ ໃຫ້ຄົນພໍ ຄົນທີ່ເຄີຍມີຄວາມຜູກພັນກະທຳສິ່ງຕ່າງໆຮ່ວມກັນໄດ້ຄິດເຖິງ ແຕ່ວ່າເຮົາບໍ່ຄິດເຖິງໃຜ ແບບນີ້ ຈຶ່ງຖາມວ່າ ບັດນີ້ເຮົາທຳອະໄລຢູ່ ນີ້ແໝເນາະ. ການເວລາມັນຜ່ານມາລ່ວງໄປ ລ່ວງໄປ ບັດນີ້ເຮົາທຳອະໄລຢູ່? ເປັນຫຍັງພວກເຮົາຄືພາກັນປະໝາດແທ້ນາ? ຄືບໍ່ພາກັນລີບເລັ່ງພາວະນາໃນຕົນເອງ ລະຄວາມຄິດ ລະຄວາມເຫັນເທົ່ານັ້ນເດ້ ບໍ່ໄດ້ຍາກເດ້ ອັນຄຳເວົ້ານີ້ຫວາ. ລະຄວາມເຫັນໜຶ່ງເດ້ ບໍ່ຕ້ອງມີຄວາມເຫັນວ່າຜິດວ່າຖືກ ວ່າບຸນວ່າບາບ ເຂົ້າໃຈບໍ່ນີ້? ວ່າສວຍ ວ່າຫຼໍ່ ວ່າຂີ້ເຫຼ ຫຼືຫຍັງກໍແລ້ວແຕ່ນີ້ ວາມພໍໃຈ ຫຼື ໄມ່ພໍໃຈເກີດຂຶ້ນມາໄດ້ ອາລົມມັນບໍ່ເກີດ ມັນດັບແລ້ວເດ້. ຢຸດການໃຫ້ຄວາມເຫັນທັງເບິດນີ້ໜຶ່ງເດ້. ແລ້ວກໍຢຸດຄິດ. ຖ້າບໍ່ຄິດແລ້ວມັນຊິເອົາຄວາມເຫັນມາສະຫຼຸບລົງໄດ້ຈັ່ງໃດ? ກໍມັນບໍ່ຄິດ ມັນກໍບໍ່ມີຄວາມເຫັນ. ຕາກໍເລີຍສັກແຕ່ວ່າເຫັນ ຫູກໍສັກແຕ່ວ່າໄດ້ຍິນ ຈະມູກກໍໄດ້ກິ່ນ ໄດ້ສຽງຊື່ໆເດ້. ນັ້ນແຫຼະ ຈັ່ງວ່າໃຫ້ພວກເຮົາຄິດເບິ່ງດີໆເດີ. ເວລາເຮົາໄປຕັດສິນເລື່ອງໃດເລື່ອງໜຶ່ງ ພວກເຮົາຕ້ອງມີການນຳເຂົ້າມາຄິດ ແລ້ວປຽບທຽບ ປຽບທຽບກັບສັນຍາແມ່ນບໍ່ລະ? ປຽບທຽບກັບສິ່ງທີ່ເຄີຍໄດ້ຍິນໄດ້ຟັງມາ ແລະ ຍົກເອົາເຫດຜົນ ຫຼື ຍົກເອົາຕ່າງໆເຂົ້າມາທຽບ ຜິດ ຖືກ ແມ່ນບໍ່ລະ? ນັ້ນແຫຼ້ວ ຄຳວ່າທິດຖຸປາທານ ກໍຄືສະແດງຄວາມຄິດເຫັນຂອງເຈົ້າຂອງ ຈາກການໄດ້ຍິນໄດ້ຟັງຕ່າງໆ ແລ້ວມາຕັດສິນໃນປັດຈຸບັນທີ່ເຫັນກັນຢູ່ດຽວນີ້ແຫຼະ. ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ແລ້ວມາຕັດສິນໃນປັດຈຸບັນ ມັນຊິໄປເອົາສັນຍາໃນອະດີດແມ່ນບໍ່? ນັ້ນແຫຼະ ສັນຍາໃນອະດີດຕ່າງໆ ນີ້ແຫຼະ ຈັ່ງບອກວ່າ ໂອ້ຍ ຖ້າລະສັນຍາໄດ້ມັນບໍ່ຍາກເດ້ວະເນາະ. ລະສັນຍາກໍບໍ່ຍາກຄືກັນ ບອກວິທີລະໃຫ້ຢູ່ ກໍແຄ່ບໍ່ນຳເຂົ້າມາຄິດ ມັນກໍບໍ່ມີຜິດບໍ່ມີຖືກ. ນັ້ນແຫຼະ ຈັ່ງຊັ້ນແຫຼະ ເວົ້າກັນເດ້. ອອກຫ່າງໆກັນ ອອກຫ່າງໆກັນ ຢ່າເວົ້າ ວ່າຊັ້ນກໍນອນ ນອນເລີຍ. ຄຳວ່າລະສັນຍາ ສັນຍາເວທະຍິຕະນິໂຣດ ເວົ້າປະຈຳເດ້ເລື່ອງນີ້. ສັນຍາ ຄວາມຈຳຕ່າງໆ ມັນກໍມີຂອງມັນຈັ່ງຊັ້ນ. ຈຳວ່ານັ້ນຄືຍິງ ຈຳວ່ານັ້ນຄືຊາຍ ຈຳວ່ານັ້ນຄືວັວ ນັ້ນຄືຄວາຍ ນັ້ນຄືໝູ ນັ້ນຄືໝາ ມັນກໍຈຳຂອງມັນຢູ່ແລ້ວ. ແຕ່ວ່າໃນເຫັນວັວ ບໍ່ຕ້ອງຄິດ ວັວນັ້ນກໍໄມ່ສວຍໄມ່ງາມ ພໍໃຈແລະໄມ່ໃຈກໍເກີດຂຶ້ນມາໄດ້ ເພາະເຮົາບໍ່ໄປຕັດສິນວ່າງົວນັ້ນງາມຫຼືບໍ່ງາມ ແພງຫຼືຖືກ ບໍ່ມີ. ນີ້ແໝ ຫູໄດ້ຍິນເພງ ໄດ້ຍິນສຽງເພງອັນນັ້ນອັນນີ້ ຖ້າເຮົາແຄ່ໄດ້ຍິນຊື່ໆ ຄວາມຄິດມັນບໍ່ແລ່ນໄປ ມັນກໍໄພເລາະກັບໄມ່ໄພເລາະເກີດຂຶ້ນໄມ່ໄດ້. ເພາະຫຼືໄມ່ເພາະເກີດໄມ່ໄດ້. ຄວາມພໍໃຈແລະບໍ່ພໍໃຈມັນກໍດັບແລ້ວເດ້ ເພາະວ່າບໍ່ຄິດ ແມ່ນບໍ່ຊັ້ນ? ສັນຍາກໍຢູ່ສັນຍາຈັ່ງຊັ້ນ ຄືສັກແຕ່ວ່າສຽງ ຊິສຽງຫຍັງກໍແລ້ວແຕ່ ສຽງເພງ ສຽງນົກ ສຽງຄົນຄຸຍກັນກໍຊ່າງນັ້ນ. ຫູມັນມີໜ້າທີ່ຫູ ໜ້າທີ່ການຟັງກໍເປັນຫູ ແຕ່ຈິດບໍ່ຄິດບໍ່ນຶກ ມັນກໍຄວາມຮູ້ສຶກກໍເກີດບໍ່ໄດ້ລະ. ຕາມັນກໍມີໜ້າທີ່ຮັບພາບຊື່ໆເດ້ລະ ຖ້າບໍ່ຄິດບໍ່ນຶກ ແນ່ ເວທະນາເກີດບໍ່ໄດ້ແມ່ນບໍ່? ນີ້ຈຶ່ງບອກວ່າສັນຍາເວທະຍິຕະນິໂຣດ. ໃນສັນຍານີ້ຈະຕ້ອງມີໂຕໄມ່ຄິດໄມ່ນຶກ ເວທະນາເກີດບໍ່ໄດ້ ຈຶ່ງວ່າດັບເວທະນາແລ້ວ ນິໂຣດ. ສັນຍາເວທະຍິຕະນິໂຣດນີ້ ຄືວ່າດັບຄວາມຮູ້ສຶກນັ້ນເອງ ຈາກສັນຍາເນຍ ຈາກສັນຍາ ຖ້າບໍ່ຄິດ ຄວາມຮູ້ສຶກນັ້ນດັບແລ້ວ ນີ້ແຫຼະ ຈຶ່ງເອີ້ນວ່າສັນຍາເວທະຍິຕະນິໂຣດ ດັບສັນຍາ ທີ່ເພິ່ນວ່າສັນຍາລະອຽດກວ່າສັງຂານເດີ. ຖ້າວ່າມັນມີສັນຍາເດ້ ມັນຈັ່ງຄິດໄດ້ ແລະ ເປັນສັງຂານ ສັນຍາ ສັງຂານ ວິນຍານຮັບຮູ້ແລ້ວ ນັ້ນຈັ່ງຊັ້ນ ເອີ້ນວ່າລວມເບິດນີ້ຄືຄວາມຮູ້ສຶກພໍໃຈກັບໄມ່ພໍໃຈ. ຖ້າຄວາມຮູ້ສຶກພໍໃຈ ແລະ ໄມ່ພໍໃຈ ມັນຊິເກີດຂຶ້ນບໍ່ໄດ້ ຖ້າເຮົາບໍ່ຄິດເນາະ. ໂອ້ ເນັ້ນເອົາຄັກປານນີ້ແລ້ວເດ້. ກ້າອະທິບາຍແມ້ກະທັ່ງສັນຍາເວທະຍິຕະນິໂຣດໃຫ້ທຸກຄົນຟັງພຸ້ນເດ້ນີ້ເນາະ. ເອົາແບບລະອຽດເລີຍ ທັງຕາ ທັງຫູ ທັງຈະມູກ ທັງລີ້ນ ທັງກາຍເຮົານີ້ແຫຼະ. ນັ້ນແຫຼ້ວ ເພິ່ນວ່າແຕ່ລະຄົນ ໃຫ້ພວກເຮົາພະຍາຍາມທີ່ຊິລະຄວາມຄິດເຫັນຕ່າງໆໃຫ້ໄດ້ ໂດຍອາໄສລົມຫາຍໃຈນັ້ນແຫຼະ ເປັນເຄື່ອງລໍ້ ເປັນກຸສົນ ຫຼື ກຸສະໂລບາຍ ເປັນກຸສະໂລບາຍໃນການຫຼອກຄວາມຄິດ ເພື່ອບໍ່ໃຫ້ມັນຄິດ. ເພາະຕາມທຳມະດາແລ້ວ ຄວາມຄິດເນຍ ມັນໄວ ເພາະວ່າເຮົາເກີດມາຈາກຂອງເກົ່າ ຄືສັນຍາ ເກີດມາຈາກສັນຍາເບິດເດ້. ລະສັນຍາບໍ່ເປັນ ມັນຈຶ່ງທ່ຽວເກີດຢູ່ພໍສ່ຳນີ້ແຫຼະ. ເກີດມາຈາກສັນຍາ ສັນຍາກຳອັນເກົ່າຫັ້ນແຫຼະ. ມັນເກີດມາຈາກສິ່ງເຫຼົ່ານີ້ ຄັນກຳເກົ່າ ຖ້າບໍ່ຄິດ ກຳໃໝ່ກໍເກີດບໍ່ໄດ້ເດ້ລະເນາະ. ຢຸດຈິດເຈດຕະນານີ້ໜຶ່ງເດ້ລະ. ນັ້ນແຫຼະ ຖ້າບໍ່ຄິດມັນກໍບໍ່ມີຫຍັງເກີດຂຶ້ນໄດ້ ກຳກໍເກີດຂຶ້ນບໍ່ໄດ້. ຄຳວ່າກຳຄືການກະທຳທາງໃຈເຮົານີ້ເດ້ ທາງຄວາມຄິດເຮົານີ້ເດ້. ຈິດເຈດຕະນານັ້ນແຫຼະເປັນຊື່ວ່າເປັນກຳ. ຈິດຜູ້ຮູ້ ຄວາມຮູ້ສຶກຄືອັນດຽວກັນ. ຖ້າຈິດຜູ້ຮູ້ຄວາມຮູ້ສຶກ ມັນຢູ່ສະເພາະຂອງມັນ ຈິດກໍເລີຍເປັນຈິດ ກໍຮັບຮູ້ວ່າເປັນຍິງເປັນຊາຍນັ້ນແຫຼະ. ຄວາມຮູ້ສຶກບໍ່ທັນມີ ຈິດຮູ້ວ່າຫຍັງ? ຮູ້ວ່າຍິງວ່າຊາຍ ຮູ້ວ່າຕົ້ນໄມ້ນັ້ນນີ້ເນາະ. ຖ້າມັນບໍ່ຄິດບໍ່ນຶກ ຄົນເຮົາຄິດນຶກກໍເພາະວ່າອາໄສສັນຍາທີ່ມາຄິດນຶກ ແມ່ນບໍ່? ເວທະນາກໍເກີດບໍ່ໄດ້ແມ່ນ ມັນກໍ ເຮົາຮູ້ວ່ານີ້ຜູ້ຍິງເດີ ຜູ້ຊາຍເດີ ແຕ່ວ່າເຮົາບໍ່ຄິດ ສວຍແລະໄມ່ສວຍກໍເກີດຂຶ້ນໄມ່ໄດ້ ແມ່ນບໍ່ລະ? ຂີ້ຮ້າຍຫຼືຂີ້ເຫຼກໍເກີດຂຶ້ນໄມ່ໄດ້ນາ ເພາະວ່າເຮົາບໍ່ຄິດ ມັນກໍຮູ້ຊື່ໆວ່າ ນັ້ນຄືຜູ້ຍິງ ນັ້ນຄືຜູ້ຊາຍແໝ. ນັ້ນແຫຼ້ວ ເວທະນາເກີດໄດ້ຢູ່ບໍ່? ມັນເກີດບໍ່ໄດ້. ຄວາມຮູ້ສຶກພໍໃຈກັບໄມ່ພໍໃຈນີ້ແຫຼະ ໂຕເວທະນາເຮົາ ນີ້ ທີ່ໝາຍເອົາໂຕນີ້ ໝາຍເຖິງຄວາມຮູ້ສຶກທີ່ພໍໃຈ ຫຼື ໄມ່ພໍໃຈ ເກີດຂຶ້ນບໍ່ໄດ້ ມັນກໍຢຸດແລ້ວ. ສະນັ້ນພວກເຮົາຕ້ອງຫາວິທີຫຼອກຄວາມຄິດ ໃຫ້ມັນຢູ່ກັບລົມ. ຖ້າລົມນີ້ບໍ່ມີຮູບຮ່າງລັກສະນະທ່າທາງຕົວຕົນ ແຕ່ມີແຕ່ຄວາມຮູ້ສຶກເຂົ້າອອກໃນໂພງຈົມູກເຮົາໜຶ່ງ ຈຶ່ງເອີ້ນວ່າດັບສັນຍາກໍວ່າ ຫຼືວ່າ ຈິ ເຈ ຮູ້ ແມ່ນບໍ່? ຈິດມັນກໍຮູ້ຂອງມັນຢູ່ແລ້ວ ຮູ້ວ່າຍິງ ຮູ້ວ່າຊາຍນັ້ນເອງ ຮູ້ວ່າຮ້ອນ ຮູ້ວ່າໜາວນັ້ນເອງ. ສົມມຸດວ່າ ນີ້ ຜັດສະ ສຳຜັດທາງກາຍ ຮ້ອນ ມັນກໍຮູ້ຢູ່ວ່າຮ້ອນ ແຕ່ວ່າຖ້າເຮົາບໍ່ປຸງບໍ່ແຕ່ງ ຄຳວ່າບໍ່ພໍໃຈຊິເກີດບໍ່ໄດ້ເດ້ ຫຼືພໍໃຈກໍເກີດບໍ່ໄດ້ເດ້. ຮ້ອນ ອຸ້ຍ ຮ້ອນໂຄດພໍ່ໂຄດແມ່ມຶງແທ້ ນັ້ນ ຄວາມບໍ່ພໍໃຈເກີດ ແມ່ນວ່າເວທະນາບໍ່? ນັ້ນນະ ໄມ່ພໍໃຈແລ້ວນີ້ ຄວາມຮູ້ສຶກທີ່ບໍ່ພໍໃຈແລ້ວ ສູນໃຫ້ດວງອາທິດ ໂມໂຫດວງອາທິດ ຢາງສະຕິກມານານາສູ ຍິງດວງອາທິດຖິ້ມນະເນາະ ຍິງດວງອາທິດມັນແຕກຖິ້ມນີ້ນະວ່າ. ໜາວກໍເໝືອນກັນ ກໍຮູ້ວ່າໜາວ ແລ້ວກໍໄປຄິດເຖິງຮ້ອນ ແມ່ນບໍ່? ຈັ່ງຊັ້ນແຫຼ້ວ ສັນຍາບໍ່ລະ? ຈິ ນີ້ໝາຍເຖິງຈິດຕົວນີ້ຮູ້ຢູ່ແລ້ວ ຈິດກັບຜູ້ຮູ້ ຜູ້ຮູ້ກັບຈິດກໍອັນດຽວກັນ ແມ່ນບໍ່ນີ້? ຫຼືວ່າຊິຈິດຄືພຸດທະກໍໄດ້ ກໍຮູ້ຄືເກົ່າ ພຸດທະກໍຮູ້ຄືເກົ່ານັ້ນແຫຼະ ດຽວກັນ. ຮ້ອນ ຖ້າມັນບໍ່ຄິດ ມັນກໍຮ້ອນຢູ່ຫັ້ນແຫຼະ ແຕ່ວ່າມັນບໍ່ມີອາລົມເກີດຂຶ້ນໄດ້. ຮ້ອນກໍຍ່າງເຂົ້າຮົ່ມຕົວະ ຫຼືອາບນ້ຳເນາະ ກໍຈະອາບນ້ຳຮ້ອນຕົວະ ມັນຈັ່ງບໍ່ຮ້ອນຕື່ມເນາະ ຕາສິນ. ຈະອາບນ້ຳທຳມະດາເອົາ ມັນກໍເຢັນຫັ້ນຕົວະ ມັນກໍຮູ້ຢູ່. ແຕ່ວ່າໂຕທີ່ມັນເປັນກຳແທ້ໆ ຄືໂຕເຈດຕະນາ ແມ່ນບໍ່? ນີ້ ຈິໝາຍເຖິງຈິດ ຄືມັນຮູ້ຂອງມັນຢູ່ແລ້ວ. ເຈໝາຍເຖິງເຈດຕະນາ ຄືການຄິດນັ້ນເອງ. ຮູ້ໝາຍເຖິງຄິດເຖິງຮູບລັກສະນະທ່າທາງຂອງບຸກຄົນ ສັດ ສິ່ງຂອງອັນໃດອັນໜຶ່ງ ແມ່ນບໍ່ນີ້? ນັ້ນແຫຼ້ວ ຮູບຫຍັງກໍຮູບດວງອາທິດ ຖ້າມັນຮ້ອນ. ຖ້າມັນໜາວກໍດວງອາທິດຄືກັນ ມັນຄືຢູ່ຫ່າງໂລກແທ້ນາ. ມັນກໍເລີຍໜາວ. ຖ້າໜາວກໍໄປເຮັດມັນອຸ່ນ ກໍຫົ່ມຜ້າເອົາຕົວະເນາະ. ຖ້າໜາວກໍດີ ກໍອາບນ້ຳອຸ່ນກໍໄດ້ ຫຼືຜິງໄຟ ກໍຊິໄປຈົ່ມໃຫ້ມັນເຮັດຫຍັງ ກໍແກ້ຕົວເອງ ກໍມັນເປັນແບບນັ້ນຂອງມັນນາ. ຫຼືວ່າຄົນບໍ່ລະຂອງເກົ່າ ບໍ່ລະສັນຍາ ວິທີລະກໍລົມນັ້ນແຫຼະ ກໍເວົ້າຊຸມື້ລະອັນນີ້ເນາະ. ກໍເປັນວິທີທີ່ທຸກຄົນເຮັດໄດ້ຕະຫຼອດການທຸກເມື່ອ ເປັນອາກາລິໂກ. ບໍ່ຕ້ອງໄປເລືອກການເວລາ ບໍ່ຕ້ອງໄປເລືອກຍາມແໝ. 2 ທຸ່ມຈັກເຮັດສູ 3 ທຸ່ມເຮັດສູບໍ? ທີ່ຈິງກໍແຄ່ມີຄວາມຄິດນຶກເຂົ້າມາຫາລົມສາກ່ອນໜ້ອຍໜຶ່ງເດ້ລະ ແນ່ ໄດ້ຕະຫຼອດການທຸກເມື່ອ ບໍ່ໄດ້ເລືອກລັກສະນະທ່າທາງພ້ອມ ບໍ່ໄດ້ກ່ຽວກັບຫຼັບຕາຫຼືບໍ່ຫຼັບຕາ ຢູ່ກັບລົມຫັ້ນແຫຼະ ຢູ່ໄປຢູ່ມາມັນກໍລະເອົາເອງດອກ ສັນຍານະ. ເພາະວ່າເຮົາບໍ່ນຳສິ່ງຕ່າງໆ ທີ່ຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ເຂົ້າມາຄິດ. ຖ້າມັນບໍ່ຄິດແລ້ວ ພໍໃຈກັບບໍ່ພໍໃຈມັນກໍເກີດບໍ່ໄດ້ ຜິດຫຼືຖືກມັນກໍເກີດບໍ່ໄດ້ ບຸນຫຼືບາບມັນກໍເກີດບໍ່ໄດ້ ສວຍຫຼືຂີ້ເຫຼ້ມັນກໍເກີດບໍ່ໄດ້ ຜິດຫຼືຖືກມັນກໍເກີດບໍ່ໄດ້ ແນ່ ນັ້ນແຫຼ້ວ ເກີດບໍ່ໄດ້. ທີ່ມັນເກີດໄດ້ເພາະວ່າເຮົາຄິດ ແລ້ວເຮົາກໍເລີຍໄປຢືນຢັນຕັດສິນ ແມ່ນບໍ່ນີ້? ເອົາຫຍັງມາຕັດສິນ ຖ້າບໍ່ເອົາຂອງເກົ່າ ສັນຍາອາລົມຂອງຕົວເອງມາຕັດສິນ ແມ່ນບໍ່ຊັ້ນ? ກໍເອົາຕົວນັ້ນແຫຼະມາຕັດສິນ. ຈາກສິ່ງທີ່ເຄີຍໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ໄດ້ກະທົບ ໄດ້ສຳຜັດ ແລະ ໄດ້ຮູ້ສຶກມາ ທິດຖຸປາທານ ໝາຍເຖິງມີຄວາມຄິດເຫັນແລ້ວ. ຄວາມຄິດເຫັນນີ້ຍ່ອມມີເຄື່ອງປຽບທຽບ ປຽບທຽບເພາະສິ່ງທີ່ເຄີຍໄດ້ຍິນ ໄດ້ຮູ້ ໄດ້ຟັງ ໄດ້ເຄີຍກະທຳມາ ເຫັນບໍ່ນີ້? ກາມຸປາທານ ພໍໃຈ ແລະ ໄມ່ພໍໃຈ ມັນມີຢູ່ແລ້ວນີ້. ນັ້ນແຫຼະຄືອັດຕະວາທຸປາທານ ນັ້ນແຫຼະຄືຄວາມເປັນໂຕເປັນຕົນ ສ້າງຕົວຕົນຂຶ້ນມາແລ້ວນັ້ນ ອາລົມຄວາມຮູ້ສຶກນັ້ນແຫຼະ ອັດຕະວາທຸປາທານ ຄືຄວາມຮູ້ສຶກໃນຄວາມພໍໃຈກັບໄມ່ພໍໃຈນີ້ເອງ ນັ້ນແຫຼະ. ເຮັດຈັ່ງໃດເຮົາຊິຢຸດຄິດໄດ້? ແນ່ ກະທິດຖຸປາທານຂຶ້ນມາ. ເຮັດຈັ່ງໃດເຮົາຊິຢຸດຄິດໄດ້? ເພາະຄວາມຄິດມັນຊິນເດ້. ກໍໄດ້ເຫັນປັບ ມັນຄິດເລື່ອງນັ້ນເລື່ອງນີ້ຂຶ້ນມາໂລດ ຄົນປະກອບກັນໂລດ. ຄືເຂົາເວົ້າເລື່ອງລາວຕ່າງໆ ຄືວ່າເຮົາກໍບໍ່ຮູ້ຈັກເຂົາ ຄົນຜູ້ນັ້ນ ແຕ່ວ່າມີຜູ້ໜຶ່ງມາເວົ້າໃຫ້ເຮົາຟັງ ຄືເວົ້າພື້ນແໝ ນິນທາຜູ້ອື່ນແໝ. ເຂົາມານິນທາຄົນຜູ້ໃດຜູ້ໜຶ່ງໃຫ້ເຮົາຟັງ ເຮົາຟັງໄປແລ້ວກໍຄິດໄປນຳເດ້ ຄິດໄປນຳ ອຸ້ຍ ເຮັດຈັ່ງຊັ້ນບໍ່ຖືກເດ້ນັ້ນ ນັ້ນ ແມ່ນບໍ່ລະ? ຈັ່ງຊັ້ນແຫຼ້ວ ໂອ້ຍ ບໍ່ຖືກ ບໍ່ຖືກ ບໍ່ແມ່ນ ບໍ່ຖືກເລີຍ ເຈົ້າຄືບໍ່ເຮັດແນວນັ້ນ ເຈົ້າຄືເຮັດແນວນີ້ ນັ້ນ ເກີດເບິດພວກນີ້ ແມ່ນບໍ່ຊັ້ນ? ນັ້ນແຫຼ້ວ ແຕ່ຖ້າເຂົາມາເວົ້ານິນທາຜູ້ນັ້ນຜູ້ນີ້ໃຫ້ເຮົາຟັງ ເຮົາບໍ່ນຳເຂົາມາຄິດ ກໍຮູ້ເດ້ ມັນເວົ້ານິນທາໃຜກໍດີ ກໍແລ້ວໄປ. ນີ້ ເຮົາບໍ່ໄດ້ສັ່ງສົມອາລົມນັ້ນເລີຍ ມັນກໍລະຂອງມັນເອງນັ້ນມັນ. ວ່າຊັ້ນ ຖືວ່າ ເມື່ອໄຫຼ່ທີ່ເທີເຫັນກໍສັກແຕ່ວ່າ ນີ້ ສັກແຕ່ວ່າເຫັນ ບຸກຄົນ ສັດ ສິ່ງຂອງ. ເມື່ອໄຫຼ່ທີ່ເທີໄດ້ຍິນກໍສັກແຕ່ວ່າໄດ້ຍິນສຽງບຸກຄົນ ສັດ ສິ່ງຂອງ. ເມື່ອໄຫຼ່ທີ່ເທີໄດ້ກິ່ນກໍສັກແຕ່ວ່າກິ່ນ ຈັກວ່າກິ່ນອາດຊິຫອມຈາກສັດສິ່ງຂອງ ກໍຄືເໝືອນເດີມນັ້ນແຫຼະ ເໝືອນຫອມດອກໄມ້ນັ້ນແຫຼະ. ນັ້ນແຫຼະ ຕາ ຫູ ຈະມູກ ເມື່ອໄຫຼ່ທີ່ເທີໄດ້ລິ້ມລົດ ກໍສັກແຕ່ວ່າເປັນລົດ ເຜັດເຂັ້ມ ແຕ່ວ່າບໍ່ປຸງແຕ່ງຕໍ່ນີ້ແໝ ມັນຮູ້ຈັກຢູ່ເດ້ລະ ເຜັດເຂັ້ມຢູ່ ແຕ່ວ່າບໍ່ປຸງແຕ່ງຕໍ່ນີ້ ຈັ່ງຊັ້ນດອກ. ເມື່ອໄຫຼ່ທີ່ເທີກະທົບ ຮູ້ສຶກທາງກາຍ ກໍສັກແຕ່ວ່າຮູ້ສຶກທາງກາຍ ແຕ່ຈິດໄມ່ຄິດໄມ່ນຶກ ຈົບລະ ເຫັນໄໝ? ເມື່ອໄຫຼ່ກໍສັກແຕ່ວ່າ ອັນໃດຈັ່ງວ່າພວກເຮົາຢ່າພາກັນປະໝາດຫຼາຍ ຢ່າເພີດເພີນໄປກັບຄວາມຄິດນຶກປຸງແຕ່ງຫຼາຍນະ. ເພິ່ນບອກວ່າ ອີກບໍ່ນານດອກພວກເຮົາຊິ ລູກຫຼວງປູ່ຫຼວງຕາເຮົາເຫັນບໍ່ ຕາຍເບິດແລ້ວເດ້ທາງຫຼັງເນາະ. ເຫຼືອໄວ້ແຕ່ເລື່ອງເລົ່າທີ່ເຮົາເຄີຍໄດ້ຢູ່ໄດ້ສຳຜັດກັບເພິ່ນເທົ່ານັ້ນເດ້. ໄດ້ເລິກເຊິ່ງເຖິງບຸນຄຸນ ຖ້າບໍ່ມີໝູ່ເພິ່ນ ຄືຫຼວງປູ່ເສົາ ຫຼວງປູ່ໝັ້ນໝູ່ນີ້ ຫຼວງປູ່ບົວຈັ່ງຊີ້ ຖ້າບໍ່ມີໝູ່ເພິ່ນ ໂອ້ ກູບໍ່ມີມື້ນີ້. ເລີຍເປັນແຄ່ວ່າເປັນແນວທາງເພື່ອໃຫ້ເກີດຄວາມລະລຶກນຶກເຖິງບຸກຄົນທີ່ໄດ້ທຳບຸນທຳກຸສົນໄວ້ໃນການກ່ອນ. ເຮົານີ້ເກີດຂຶ້ນເພາະໝູ່ອະລິຍະສົງທັງຫຼາຍເຫຼົ່ານີ້ຊົງທຳຄຳສອນຂອງພະສາສະດາມາ ສືບຈາກພະສົງມາ ຈຶ່ງເຫັນທຳ ສືບຈາກທຳຈຶ່ງເຫັນພະພຸດທະເຈົ້າ ແມ່ນບໍ່ລະ? ບັດຕົວເອງປະສົບທຸກເປັນອັນມາກມາ ກໍອາໄສພະສົງສະແດງຄວາມຈິງຄືທຳໃຫ້ເຮົາຟັງ ຖືກກັບຕົວເອງແຫຼະ. ເມື່ອເຮົາເຫັນທຸກແລ້ວມັນກໍເຫັນທຳຕົວະ ແມ່ນບໍ່ຊັ້ນ? ເມື່ອເຮົາປະສົບທຸກເປັນອັນມາກ ແລ້ວເຮົານ້ອມເຂົ້າມາສູ່ເອງ ເຮົາຈະໄດ້ຮູ້ຄວາມຈິງຕົວເອງວ່າເຮົາເປັນທຸກເພາະອະໄລ? ທຸກເພາະວ່າເຮົາຍຶດນັ້ນເອງ. ຍຶດຫຍັງ? ຍຶດສຸກ. ທຸກເລົ້າຮ້ອນກະວົນກະວາຍ ເພາະຍຶດສຸກ ແມ່ນບໍ່ລະ? ຈັ່ງຊັ້ນຕົວະ. ຄວາມກຽດເກີດຈາກອະໄລ? ເກີດຈາກຄວາມຮັກເນາະ ແມ່ນບໍ່ລະ? ຄວາມທຸກເກີດຈາກຄວາມປາດຖະໜາສຸກ ນັ້ນ ຈັ່ງຊັ້ນຕົວະ. ທີ່ເຮົາມີຮູບຖ່າຍແຕ່ລະອົງໄວ້ນີ້ ເອົາເບິ່ງໂລດ ຕາຍເບິດແລ້ວເດ້ເນາະ ຕາຍເບິດແລ້ວ. ສັກວັນໜຶ່ງເຮົາຈະຕາຍ ເຮົາຈະຕາຍ ຮູ້ຈັກບໍ່ນີ້? ເຫຼືອໄວ້ແຕ່ພຽງຮູບຖ່າຍ ພໍໃຫ້ເຂົາໄດ້ພູດເຖິງ ຮູ້ຈັກບໍ່ນີ້? ນັ້ນແຫຼ້ວ ເຂົາກໍເວົ້າເຖິງເຮົາ ຜູ້ເຂົາຊັງເຂົາກໍເວົ້າເຖິງ ອາລົມເຂົາອອກມາບໍ່ດີ ຜູ້ເຂົາຮັກເຂົາສັດທາກໍວ່າດີເທົ່ານັ້ນໜຶ່ງ ແຕ່ວ່ານັ້ນບໍ່ແມ່ນຈຸດໝາຍອີ່ຫຍັງເລີຍ. ເຮົາບໍ່ຄາດຄະເນເລີຍວ່າໃຜຊິເວົ້າເຖິງເຮົາເລື່ອງໃດ ບໍ່ລະ? ແຕ່ວ່ານີ້ເຮົານຶກເຂົ້າມາ ບັດນີ້ເຮົາທຳອະໄລຢູ່? ເຮົາຍັງປະໝາດເກີນໄປຢູ່ບໍ່ນະ? ເຮົາຍັງປະໝາດຢູ່ບໍ່? ເຮົານຶກເຖິງຕົວເອງ ນຶກເຖິງລົມຫາຍໃຈຕົວເອງບໍ່? ແລ້ວ ລົມຫາຍໃຈເປັນທີ່ຄາຍທຸກທັງປວງ ລົມຫາຍໃຈເປັນທີ່ມານທັງຫຼາຍໄມ່ອາດສາມາດທຳອະໄລເຮົາໄດ້ເລີຍ. ມານແປວ່າຜູ້ຂ້າ ຜູ້ຂັດ ຜູ້ຂວາງ ຜູ້ທຳລາຍ ຜູ້ລ້າງ ຜູ້ຜານ ມານນະ ຮູ້ຈັກບໍ່ລະ? ແປວ່າຈັ່ງຊີ້ ທຳລາຍເຮົານີ້ແຫຼະ ບໍ່ແມ່ນທຳລາຍຜູ້ອື່ນ. ແຕ່ວ່າມານທີ່ມີລິດມາກທີ່ສຸດກໍຄືຄວາມຄິດຂອງເຮົາເອງເດ້ ໄມ່ໃຊ່ສິ່ງອື່ນໃດເດ້. ບໍ່ແມ່ນຄົນນັ້ນ ບໍ່ແມ່ນສັດນັ້ນ ບໍ່ແມ່ນພູດຜີປີສາດ ບໍ່ແມ່ນກິເລດມານ ບໍ່ແມ່ນຂັນທະມານ ມັດຈຸລາດມານ ເທວະບຸດມານ ຫຼືວ່າອະພິສັງຂານມານ ບໍ່ແມ່ນຈັກຢ່າງເລີຍ. ມານທີ່ມີລິດມາກທີ່ສຸດຄືຄວາມຄິດຂອງເຮົາເອງ. ຖ້າເຮົາບໍ່ນຳກອງການກິເລດທັງຫຼາຍ ມັນກໍຢູ່ຂອງມັນຈັ່ງຊັ້ນ ບໍ່ເຂົ້າມາຄິດແນ່ ມັນຊິເຮັດຫຍັງເຮົາໄດ້? ສຸກກໍບໍ່ມີ ທຸກກໍບໍ່ມີ ຮ້າຍກໍບໍ່ມີ ດີກໍບໍ່ມີ ຜິດກໍບໍ່ມີ ຖືກກໍບໍ່ມີ ນັ້ນຕົວະເນາະ. ນະ ກິ ຄືກິເລດມານນັ້ນເອງ ຂະ ໝາຍເຖິງຂັນທະມານນີ້ ຮ່າງກາຍນີ້. ຖ້າເຮົາບໍ່ໄປຍຶດມັນ ມັນກໍຊິເຮັດຫຍັງເຮົາໄດ້ລະນີ້? ຍຶດວ່າມັນເຖົ້ານີ້ແໝ ເພາະເປັນຫຍັງຄືວ່າມັນເຖົ້າ? ກໍຍຶດມັນໜຸ່ມ ແມ່ນບໍ່ລະ? ເພາະຍຶດຄວາມໜຸ່ມນັ້ນແຫຼະ ຈຶ່ງໄມ່ພໍໃຈຄວາມແກ່ ແມ່ນບໍ່ຊັ້ນ? ນັ້ນແຫຼ້ວ ກິເລດມານ ຂັນທະມານ ອະພິສັງຂານມານ ອະພິວ່າໃຫຍ່ ສັງຂານແປວ່າຄິດ. ຖ້າເຮົາບໍ່ຄິດ ມັນຊິເອົາຄວາມໃຫຍ່ມາຈັ່ງໃດ? ມັນຊິມາທຳລາຍເຮົາໄດ້ຈັ່ງໃດເນາະ? ແລ້ວ ອະພິສັງຂານມານ ຫຍັງບາດ ເທວະບຸດມານ ໝາຍເຖິງວ່າສິ່ງທັງຫຼາຍອັນເປັນພາຍນອກ ເທວະດາກໍມານໄດ້ ແຕ່ເຮົາບໍ່ຄິດສັກຢ່າງ ເທວະດາຫັ້ນເຮັດຫຍັງເຮົາບໍ່ໄດ້ແລ້ວ ພູດຜີປີສາດທັງຫຼາຍກໍດີ ນັ້ນແຫຼະ ນັ້ນແຫຼະ ແມ່ນເຂົາຊິຂ້າເຮົາຕາຍ ແຕ່ວ່າເຮົາບໍ່ຄິດ ເພິ່ນບໍ່ມີຄວາມອາຄາດບາດໝາງ ບໍ່ມີຫຍັງ ມັນກໍເຮັດເຮົາບໍ່ໄດ້ຄືກັນ ນັ້ນແຫຼະ. ວ່າແປຄຳວ່າມານ ຜູ້ຂ້າ ຜູ້ລ້າງ ຜູ້ທຳລາຍ ຜູ້ລັງ ເຮັດໃຫ້ເຮົານະ ເຮັດໃຫ້ເຮົາເປັນຜິດມັ້ງ ເປັນຖືກມັ້ງ ເປັນດີມັ້ງ ເປັນຮ້າຍມັ້ງ ເປັນຈັ່ງຊັ້ນ ເປັນພໍໃຈມັ້ງ ແລະ ບໍ່ພໍໃຈມັ້ງນັ້ນເອງ. ກິ ຂະ ມະ ມັດຈຸລາດມານ ຄືຄວາມຕາຍ. ເອົາ ຖ້າບໍ່ຢ້ານມັນສັກຢ່າງ ມັນຊິເຮັດຫຍັງເຮົາໄດ້ເນາະ? ກິ ຂະ ມະ ພິ ທິ ນີ້ ມະ ໝາຍເຖິງມັດຈຸລາດມານ ຄວາມຕາຍ. ຄວາມຕາຍກໍຂ້າເຮົາບໍ່ຕາຍ ເພາະວ່າເຮົາບໍ່ຄິດ. ຮ່າງກາຍມັນເປັນເຊັ່ນນັ້ນຂອງມັນເອງ. ເອົາແລ້ວ ໂອ້ ເວົ້າລະອຽດປານນີ້ ເຂົ້າໃຈບໍ່ບຸແລ້ວ. ຈັ່ງຊັ້ນແລ້ວ ຕາສິນ ເຈົ້າເຂົ້າໃຈບໍ່ດຽວນີ້? ຈະມີສະໝອງຈັກໜ່ອຍບໍ່? ມີພໍລົບ 0.001 ຢູ່ບໍ່? ນັ້ນເດ້ ມີແບບນັ້ນເດ້. ຈັ່ງຊັ້ນແລ້ວ ນັ້ນແຫຼະ ຈັ່ງວ່າເຮົາເປັນຫຍັງ ຄືຊິປະໝາດຢູ່ເລີຍ. ໂອ້ຍ ເຮັດຈັ່ງໃດມັນກໍຕາຍຢູ່ແລ້ວນີ້ເນາະ. ອັນທີ່ວ່າເກີດມາຫາກິນຊ້ຳຕາຍໜຶ່ງ ໂອ້ຍ ພວກເຈົ້າໄປພາກັນເຮັດຫຍັງຢູ່ນະ ເຫັນບໍ່ລະ? ພວກເຈົ້າຍັງຢາກລວຍ ຍັງຢາກນັ້ນ. ຖ້າເຮົາເຂົ້າໃຈວ່າອາຫານເປັນທີ່ໜຶ່ງຂອງກາຍ ອາຫານເປັນທີ່ໜຶ່ງຂອງໂລກ ຂອງໝູ່ສັດທັງຫຼາຍ ທີ່ຢູ່ອາໄສເປັນຂີ້ດິນເຮົານັ້ນນະ ມັນກໍພໍມີຢູ່. ຈຶ່ງບອກວ່າເອີ້ນທຸກຄົນກັບບ້ານ. ບ້ານພາຍນອກກໍຄືອາຫານ ກໍຄືທີ່ຢູ່ອາໄສ ຢາຮັກສາໂລກ ເຄື່ອງນຸ່ງຫົ່ມ ແມ່ນບໍ່ ແລະ ອາຫານນັ້ນແຫຼະ ນີ້ບ້ານພາຍນອກ. ບ້ານພາຍໃນກໍຄືລົມຫາຍໃຈເຮົາເອງ ແລ້ວລົມຫາຍໃຈເຮົາເອງນີ້ແຫຼະ. ບອກທຸກຄົນກັບບ້ານ. ບ້ານຢູ່ໃສ? ບາດນີ້ ບ້ານກໍຄືລົມຫາຍໃຈນີ້ແຫຼະ. ກາຍ ເວທະນາ ຈິດ, ຈິດ ເວທະນາ ກາຍ ລວມກັນເປັນໜຶ່ງ ລະຄວາມຮູ້ສຶກອອກ ເພາະວ່າບໍ່ໄດ້ໄປຄິດເຖິງບຸກຄົນ ສັດ ສິ່ງຂອງ. ພຽງແຕ່ວ່າຮ່າງກາຍນີ້ມັນກະຕ້ອງການອາຫານປະທັງໄປຊຳຕາຍເນາະ. ອາຫານ ຖ້າມັນປ່ວຍ ມັນຮັກສາບໍ່ເຊົາດອກ ປ່ວຍນັ້ນ. ແຕ່ວ່າຖ້າອັນໃດມັນເຈັບມັນປວດ ກໍໄປເຮັດໃຫ້ມັນເຊົາເຈັບເຊົາປວດນັ້ນເດ້. ນັ້ນແລ້ວ ສ່ຳນັ້ນເດ້. ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ກັນຮ້ອນກັນໜາວ ຊຳຕາຍ. ທີ່ຢູ່ອາໄສກໍຢູ່ຊຳຕາຍນັ້ນແຫຼະ. ໂວ້ຍ ອີ່ຫຍັງກໍເວົ້າແຕ່ເລື່ອງຕາຍແທ້ເນາະ. ແລ້ວພວກເຈົ້າບໍ່ເຄີຍເຫັນບໍ່ຄົນຕາຍ ແມ່ນບໍ່ຊັ້ນ? ມັນຈື່ໄດ້ບໍ່ລະ ຕົວມັນເປັນຮ້ອຍໆ ພັນໆ ໝື່ນໆ ແລ້ວບໍ່ເນາະ? ຈື່ໄດ້ບໍ່ລະ ຜູ້ໃດຕາຍແດ່? ຄິດຢູ່ບໍ່ວ່າສັກມື້ວັນໜຶ່ງເຮົາກໍຕ້ອງເປັນເຊັ່ນນີ້ແມ? ເຮົາຊິໜີຄວາມຈິງອັນນີ້ບໍ່ໄດ້. ເຮົາຊິໜີຄວາມເປັນເຊັ່ນນັ້ນ. ຮ່າງກາຍນີ້ເກີດມາກະມີຄວາມເກີດຂຶ້ນແລ້ວນີ້ ຕັ້ງຢູ່ກໍຄືອະນິດຈັງ ໄປສູ່ອະນັດຕາເໝືອນເດີມຫັ້ນແຫຼະ ແມ່ນບໍ່ລະ? ບໍ່ເປັນຢ່າງອື່ນເດ້. ເກີດມາແລ້ວກໍໄຫຼໄປຫາສູ່ໝ່ອງມັນຕາຍ ແມ່ນບໍ່ລະ? ຈັ່ງນັ້ນເດ້ລະ. ຖ້າເຮົາບໍ່ກົວຕາຍສັກຢ່າງ ຄວາມຕາຍເຮັດຫຍັງເຮົາໄດ້ຢູ່ບໍ່ດຽວນີ້? ຖ້າເຮົາບໍ່ຄິດສັກຢ່າງ ເກີດກໍບໍ່ມີ ຕາຍກໍບໍ່ມີເດ້. ກັບບ້ານ ບ້ານຄືລົມຫາຍໃຈເຈົ້າຂອງເອງ ນີ້ບ້ານໃນເລີຍ. ນັ້ນແຫຼະ ຮ່າງກາຍມັນກໍອາໄສບ້ານນອກ. ບ້ານນອກຫຍັງ? ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ລະບ້ານນອກ. ສ່ວນບ້ານໃນທຸກຄົນກໍຄືລົມຫາຍໃຈຕົວເອງ. ທຳໃຫ້ບ່ອຍ ທຳໃຫ້ມາກ ແລ້ວກໍເກີດຄວາມເຄີຍຊິນເອງດອກ. ບໍ່ຕ້ອງໄປຄາດຄະເນເອົາຜົນຫຍັງມັນ. ຢາກວ່າລະ ຢູ່ກັບລົມ ຢູ່ກັບລົມນັ້ນ ຢູ່ກັບຄວາມຮູ້ສຶກນັ້ນ ທຳຈິດໃຫ້ເປັນໜຶ່ງ. ໜຶ່ງຕ້ອງບໍ່ຄິດເດ້ ໜຶ່ງຄືຕ້ອງບໍ່ມີສອງ. ຖ້າສອງມັນກໍຕ້ອງມີພໍໃຈ ແລະ ບໍ່ພໍໃຈເດ້. ຖ້າໜຶ່ງນີ້ມັນຕ້ອງອຸເບກຂາເທົ່ານັ້ນເດ້ ຈຶ່ງໜຶ່ງໄດ້ເນາະ. ແລ້ວຍັງວ່າຫາວິທີໃຫ້ທຸກຄົນມາເຮັດງ່າຍທີ່ສຸດແລ້ວ. ຄຳວ່າທຳຈິດໃຫ້ເປັນໜຶ່ງ ຫຼື ທຳຈິດໃຫ້ຕັ້ງໝັ້ນ ໂດຍວິທີການຊົງຊານຈະເລີນຊານ ໂດຍອານາປານະສະຕິ ສ້າງຖານທີ່ຕັ້ງແຫ່ງຈິດ ສ້າງຖານທີ່ຕັ້ງແຫ່ງຈິດ. ອາຫານກາຍ ກໍສາລະພັດທີ່ເຮົາຮູ້ຢູ່ແລ້ວເນາະ ອາຫານກາຍ. ແລະ ອາຫານໃຈພວກເຈົ້າແມ່ນຫຍັງ? ເອົາອາການປີຕິນີ້ແຫຼະເປັນອາຫານໃຈ ເປັນເຄື່ອງຢູ່ ເປັນເຄື່ອງກິນ ອັນເປັນທິບນະ. ອາຫານກາຍກໍອາໄສພຸ້ນລະ ເຂົ້າ ນ້ຳ ໂພຊະນາຫານທັງຫຼາຍເນາະ. ສ່ວນອາຫານໃຈ ພາກັນເອົາອາການປີຕິ ອັນເກີດຈາກຄວາມສະຫງົບ ອັນເກີດຈາກຈິດຕັ້ງໝັ້ນ ເປັນເຄື່ອງຢູ່ຊະເປັນຫຍັງ. ໃຫ້ມັນກິນອາຫານທິບຊະ ຢ່າໃຫ້ມັນກິນແຕ່ອາຫານທີ່ມັນເປັນພິດຫຼາຍ. ຄວາມຮູ້ສຶກຂອງຄົນ ບໍ່ເຄີຍຢູ່ໃນຕົວເອງ ຖ້າບໍ່ຝຶກເດ້ ເຮົາຊິບໍ່ເຄີຍມີຄວາມຮູ້ສຶກຢູ່ໃນຕົວເອງ. ເທົ່າທີ່ຈຳຄວາມໄດ້ນີ້ ຄິດເຖິງຜູ້ນັ້ນ ຄິດເຖິງຜູ້ນີ້ ຢາກກິນນັ້ນ ຢາກກິນນີ້ ຢາກຫຼິ້ນກັບຜູ້ນັ້ນ ກັບຜູ້ນີ້ ຢາກໄດ້ນັ້ນ ຢາກໄດ້ນີ້ ພໍໃຈກັບບໍ່ພໍໃຈກັບບຸກຄົນ ສັດ ສິ່ງຂອງທັງເບິດ. ນັ້ນແຫຼະຄືຄວາມຮູ້ສຶກທີ່ພໍໃຈມັ່ງ ໄມ່ພໍໃຈມັ່ງ ຢູ່ກັບຂອງພາຍນອກເບິດ ບໍ່ເຄີຍມີຄວາມຮູ້ສຶກໃນຕົນເອງ. ພໍເຂົ້າໃຈບໍ່ນີ້? ເຮົາໄປຫາເຄື່ອງຢູ່ພາຍນອກເບິດເລີຍ ບໍ່ເຄີຍຢູ່ໃນບ້ານແຫ່ງຕົນ. ນັ້ນແລ້ວ ເມື່ອໄດ້ຮັບພະສັດທຳ ຄວາມຈິງອັນນີ້ ອັນປະເສີດ ຈຶ່ງນຶກເຖິງຕົນເອງໄດ້ ຄືລົມຫາຍໃຈນີ້ເອງ. ຈຶ່ງເລີ່ມເຂົ້າໃຈຄຳວ່າ ເຮົາບໍ່ເຄີຍມີຄວາມຮູ້ສຶກໃນຕົນເອງ ແຕ່ວ່າເມື່ອໄດ້ຝຶກຫັດປະຕິບັດທຳທີ່ເພິ່ນແນະນຳໃຫ້ ຈຶ່ງມີຄວາມຮູ້ສຶກໃນຕົນເອງໄດ້. ຄວາມຮູ້ສຶກຂອງ ທີ່ເຮົາຢູ່ກັບຕົນເອງຄືຄວາມອຸເບກຂານັ້ນແຫຼະ. ນັ້ນແຫຼະ ທີ່ວ່າລົມຫາຍໃຈນີ້ເກີດຂຶ້ນແລ້ວ ລົມຫາຍໃຈນີ້ເກີດຂຶ້ນແລ້ວ ອາການປີຕິເກີດຂຶ້ນແລ້ວ ນັ້ນແຫຼະຄືຄວາມຮູ້ສຶກຂອງເຮົາເອງ. ຕະກີ້ເຮົາເອົາຄວາມຮູ້ສຶກໄປພໍໃຈມັ້ງ ໄມ່ພໍໃຈມັ້ງ ກັບບຸກຄົນ ສັດ ສິ່ງຂອງ ນອກເບິດ. ນັ້ນແຫຼະ ຕ້ອງອາໄສລົມຫາຍໃຈ ອານາປານະສະຕິ ເປັນເຄື່ອງເພັ່ງຢູ່ ເປັນເຄື່ອງເຜົາກິເລດມັ້ງ ເປັນເຄື່ອງທຳລາຍຄວາມຄິດອັນໄປໃນທິດຕ່າງໆມັ້ງ. ເຂົາຖາມວ່າ ທຳຍັງໄງຈິດເຖິງຈະລວມ? ຈິດກັບຜູ້ຮູ້ ຜູ້ຮູ້ກັບຈິດ ວ່າເຮັດຈັ່ງໃດຊິຮູ້ຈິດໃນຈິດ? ມັນຊິໄປຍາກຫຍັງ ກໍຢູ່ໃນລົມຫາຍໃຈນັ້ນ ມັນກໍລວມແລ້ວ. ໝາຍເຖິງຄວາມຄິດເຮົາ ມັນຮູ້ສຶກນີ້ລະ. ບາດນີ້ພວກເຈົ້າກໍຢ່າຄິດອອກໄປຕິ ຄອຍທຳຄວາມຮູ້ສຶກຢູ່ກັບລົມເຂົ້າແລະລົມອອກນີ້. ນັ້ນລະ ມັນລວມແລ້ວເດ້ນັ້ນນະ. ຢ່າໄປເວົ້ານຳເພິ່ນ ຈິດລວມໃຫຍ່ປຶບ ສະຫວ່າງຈ້າໝົດໂລກ ຢ່າໄປເວົ້ານຳເພິ່ນ. ມັນເປັນກຸສະໂລບາຍຢ່າງໜຶ່ງຊື່ໆດອກນັ້ນ ຈັກວ່າລະ. ຄືຈະໄປກະຈາຍຄວາມຄິດ ກະຈາຍຄວາມຄິດເຖິງບຸກຄົນເທົ່າໃດກໍຊ່າງ ສັດເທົ່າໃດກໍຕາມ ສິ່ງຂອງເທົ່າໃດກໍຊ່າງ ນັ້ນເອີ້ນວ່າວຽກກະຈາຍຄວາມຄິດ. ມັນບໍ່ໄດ້ແມ່ນລວມເນາະ ກະຈາຍໄປຫາບຸກຄົນ ສັດ ສິ່ງຂອງ ເລື່ອງລາວຕ່າງໆ ດິນຟ້າອາກາດ ກະຈາຍໄປ ກະຈາຍໄປແລ້ວກໍຄວາມຮູ້ສຶກກໍໄປຢູ່ນຳສິ່ງທີ່ຄວາມຄິດທີ່ກະຈາຍໄປນັ້ນແຫຼະ. ພໍໃຈມັ້ງ ບໍ່ພໍໃຈມັ້ງ ພໍໃຈມັ້ງ ບໍ່ພໍໃຈມັ້ງ ເປັນຫ່ວງກັງວົນເຮົາຮ້ອນ ບໍ່ພໍໃຈ ນັ້ນແຫຼະ ຈັ່ງຊັ້ນ. ຖ້າເຮົາລວມ ຫຼື ນຶກເຂົ້າມາສູ່ລົມຫາຍໃຈປຶບ ມັນກໍລວມນັ້ນຕົວນັ້ນ ມັນບໍ່ກະຈາຍແລ້ວ. ຄວາມຮູ້ສຶກກັບບຸກຄົນຜູ້ອື່ນ ສັດ ສິ່ງຂອງ ມັນກໍເກີດບໍ່ໄດ້ ມັນກໍເປັນຄວາມຮູ້ສຶກອັນເປັນໜຶ່ງ ອຸເບກຂາ ເລີຍເອີ້ນວ່າຢູ່ກັບຄວາມຮູ້ສຶກຂອງຕົນ ນັ້ນແຫຼະ. ຢູ່ໃນຄວາມຮູ້ສຶກຂອງຕົນແລ້ວ ຈຶ່ງຮູ້ສຶກຕົວວ່າ ອໍ ຕອນນີ້ເຮົາກັບມາຢູ່ໃນຕົວເອງ ມາໃນບ້ານຕົວເອງແລ້ວ. ນັ້ນແຫຼະ ຄວາມຮູ້ສຶກຢູ່ໃນບ້ານ ບໍ່ແມ່ນຮ່າງກາຍເດ້. ແຕ່ຮ່າງກາຍນີ້ເຮົາຍັງເອີ້ນວ່າຂອງນອກຢູ່ເດ້ນີ້. ຮ່າງກາຍເປັນແຄ່ເຄື່ອງອາໄສ ບໍ່ຕ່າງຈາກຮ່າງກາຍນີ້ອາໄສອາຫານພຸ້ນ ມັນຈັກທອດບາດນີ້ ແມ່ນບໍ່ລະ? ແລ້ວຈິດນີ້ມັນບໍ່ຈັກຕາຍເປັນເດ້. ມັນໄປຫາເກີດໝ່ອງໃໝ່ເດ້ນັ້ນນະ ເກີດຈາກສິ່ງທີ່ເຮົາໄປຄິດເຖິງນັ້ນແຫຼະ. ຖ້າໄປຄິດເຖິງແລ້ວກໍມີອາລົມພໍໃຈໝ່ອງບໍ່ພໍໃຈໝ່ອງ ມັນກໍໄປເກີດນຳອາລົມອັນນັ້ນແຫຼະ. ນັ້ນແຫຼະພົບ. ພົບກໍຄືອາລົມຄວາມຮູ້ສຶກທີ່ພໍໃຈໝ່ອງບໍ່ພໍໃຈໝ່ອງ. ຄວາມພໍໃຈແລະບໍ່ພໍໃຈກໍຍ່ອມເກີດຂຶ້ນຈາກບຸກຄົນ ສັດ ສິ່ງຂອງ ອັນມັນຝັງແໜ້ນສັນຍາ ອັນມັນຊົງຈຳໃນຄວາມຮູ້ສຶກນີ້ນັ້ນເອງ ເຫັນບໍ່ນີ້? ຕາບໃດທີ່ມີຄວາມຮູ້ສຶກໃນຄວາມພໍໃຈກັບໄມ່ພໍໃຈຢ່າງອື່ນ ເຫັນບໍ່ນີ້? ເຫັນບໍ່? ພໍໃຈແລະໄມ່ພໍໃຈ ຄວາມຮູ້ສຶກພໍໃຈໄມ່ພໍໃຈເກີດຕະຫຼອດ. ນັ້ນແຫຼະ ຮ່າງກາຍນີ້ເກີດມາຕາຍແບບນີ້ຢ່າງດຽວ. ແຕ່ນີ້ມັນຊິແລ່ນຫາໝ່ອງຢູ່ໃໝ່ນີ້ ເຫັນບໍ່? ມັນຫາໝ່ອງຢູ່ໃໝ່ນີ້ ຕັ້ງແຕ່ບໍ່ທັນຕາຍພຸ້ນເດ້. ມັນຫາແບບໃດ? ມັນຄິດຫາແບບໃດ? ແຕ່ວ່ານີ້ແຫຼະຄືຄວາມບໍ່ຮູ້ຂອງຄົນ ຄິດເຖິງຜູ້ນັ້ນ ຊັງຜູ້ນັ້ນ ນັ້ນແຫຼະໝ່ອງຢູ່ໃໝ່ມັນ ຮູ້ຈັກບໍ່ລະ? ໄປຄິດເຖິງອີກຜູ້ໜຶ່ງ ກຽດ ລັງກຽດ ເອີຍ ກູຈະຜັກໃສໜີອອກຍາມໃດມັນຊິຕາຍ ນັ້ນແຫຼະຢູ່ ຢູ່ກັບຄົນທີ່ກຽດນັ້ນແຫຼະ. ມັນຊິຢູ່ອາເມລິກາກໍຊ່າງ ສ່ຳຢູ່ນຳກັນເດ້ ແຕ່ມັນຄິດ ຍາມໃດແມ່ງຊິຕາຍ ເອົາໄປມາໄດ້ດີກວ່າກູອີກ ມີເນາະ. ຈັ່ງຊັ້ນລະ ອິດສາ ນັ້ນລະໝ່ອງຢູ່ໃໝ່ ມັນຫາຢູ່ ມັນຫາໄວ້ແຕ່ທັນໄດ້ຕາຍໄປເດ້. ຖ້າເຮົາຮູ້ ແບບນີ້ ຮູ້ວ່າຄວາມຄິດຄວາມນຶກ ທີ່ຄິດນຶກເຖິງບຸກຄົນທີ່ຮັກມັກນັ້ນ ຈິດມີທີ່ຕັ້ງ ກໍເກີດອາລົມຄວາມຮູ້ສຶກພໍໃຈບໍ່ພໍໃຈ ນັ້ນແຫຼະ ພົບມັນເກີດແບບນັ້ນ. ຖ້າເຮົາຮູ້ເຊັ່ນນີ້ແລ້ວ ເຮົາກໍມາດຶງມັນຄືນມາ ຄິດຄືນມາຫາລົມຫາຍໃຈເຮົານີ້ແຫຼະ. ອາຫານຂອງໝູ່ພົມທັງຫຼາຍກໍຄືປີຕິເດີ ທີ່ພວກເຮົາຊົງຮັກສາອາການນິ້ມໆໜ່ວງໆຢູ່ກາງຫົວເຮົານີ້ ຢູ່ກາງໜ້າຜາກເຮົານີ້ ຢູ່ຫົວເຮົານີ້ ຢູ່ທ່າມກາງອົກເຮົານີ້ ລ້ວນແລ້ວແຕ່ເປັນອາຫານທິບ ອາຫານແຫ່ງຈິດແທ້ໆລະ ຈັ່ງຊັ້ນ. ເລີຍວ່າໃຫ້ທຸກຄົນກັບຄືນມາຢູ່ບ້ານ ຢູ່ໃນຄວາມຮູ້ສຶກແຫ່ງຕົນ ຄວາມຮູ້ສຶກອັນເປັນກາງ ຄວາມຮູ້ສຶກອັນເປັນອຸເບກຂາ ນັ້ນແຫຼະ. ໃຫ້ມັນກິນອາຫານທິບ ໃຫ້ມັນກິນອາຫານວ່າງແດ່ແໝ ຢ່າໃຫ້ກິນແຕ່ອາຫານຫຍາບຫຼາຍເນາະ. ຮູ້ຈັກວ່າອາຫານວ່າງ ອາຫານວ່າງກັບອຸເບກຂາ ອາຫານວ່າງ ອາຫານຢາກກໍຄິດເຖິງຄົນນັ້ນ ຄິດເຖິງຄົນນີ້ ດຽວກໍຢາກກິນນັ້ນຢາກກິນນີ້ ຕິດໃຈໃນລົດຊາດອາຫານຢາບໆເນາະ. ດຽວກໍຢາກກິນຕຳບັກຫຸ່ງ ດຽວກໍຢາກກິນຂົ້ວໜູ ດຽວກໍຢາກກິນຂົ້ວແມງກີນູນ ຈີ່ໂປ່ງ ດຽວກໍຢາກກິນອີ່ປູ ປູນັ້ນປູນີ້ເນາະ. ດຽວກໍຄິດເຖິງຄົນນັ້ນຄົນນີ້ນະ ຈັ່ງຊັ້ນແຫຼະ. ຖ້າເຮົາຢູ່ໃນອາການປີຕິຂອງເຮົາ ນັ້ນແຫຼະອາຫານອັນເປັນທິບ. ພົມທັງຫຼາຍກໍອາໄສທິບພະຍາຫານ ທິບພະກາລາຫານ ກໍຄືອາການປີຕິນີ້ເອງ. ສ່ວນເທວະດາກໍອາໄສຂອງທານເພິ່ນຢູ່. ຫ້ວຍ ເອົານິບພານໂລດນະ ວ່າຫາແຕ່ເວົ້າຫັ້ນນະ ມັນແນວຈັ່ງຊີ້ໜຶ່ງແໝເນາະ. ເວົ້າແຕ່ໝ່ອງມັນສຸດ ແລ້ວຊິເວົ້າມາຫຍັງພາສາຈັ່ງຊີ້. ສະຫວັນ ໜຶ່ງ ສອງ ສາມ ສີ່ ຫ້າ ຫົກ ກໍບໍ່ໃຫ້ເອົາເດ້. ພົມໂລກ 16 ຊັ້ນ ຫຼື 20 ຊັ້ນ ກໍບໍ່ໃຫ້ເອົາອີກເດ້. ຮູບປະພົມ 16 ອະຮູບພົມເລີຍເອີ້ນ 20 ພົມນັ້ນມີ 20 ຕັດເປັນຮູບ ຕັດເປັນອະຮູບ ນັ້ນແຫຼະ ກໍບໍ່ໃຫ້ເອົາອີກ ບໍ່ໃຫ້ເອົາຫຍັງເລີຍແໝ ບໍ່ໃຫ້ເອົາຮອດພະນິບພານພຸ້ນເດ້. ຮູ້ຈັກບໍ່ລະ? ໂອ້ ເວົ້າແລ້ວກໍງົງເນາະ. ມັນເໜືອຄຳພູດ ມັນເໜືອເຄື່ອງປຽບ ມັນບໍ່ມີຮູບຮ່າງລັກສະນະຕົວຕົນມາໃຫ້ທຽບ. ຄຳວ່ານິບພານ ມັນວ່າງ ປາສະຈາກຄວາມຄິດນຶກ ເຫັນບໍ່ລະ? ມັນວ່າງອີ່ຫຼີຫັ້ນນະ. ມັນບໍ່ມີອີ່ຫຍັງຊິເປັນເຄື່ອງປຽບມັນໄດ້ເດ້ ມີແຕ່ອຸປະມາອຸປະໄມທຽບ. ບາດນີ້ຄົນເລີຍໄປທຽບໄປທາງວັດຖຸ. ນິບພານັງປະລະມັງສຸຂັງ ເຂົ້າໃຈວ່າສຸກແບບໂລກ ມັນບໍ່ແມ່ນແບບນັ້ນ. ກໍເລື່ອງປະລະມັດແລ້ວ ປະລະມັດຖະສຸກ ບໍ່ມີອີ່ຫຍັງອີກເລີຍ. ເພິ່ນກໍເລີຍທຽບອຸປະມາແບບໂລກຊື່ໆ ແຕ່ຈິງມັນເໜືອກວ່ານັ້ນອີກ. ທຸກຄົນຝຶກ ຢ່າພາກັນຂີ້ກຽດຂີ້ຄ້ານ. ບໍ່ໄດ້ແບກເດ້ເນາະ ບໍ່ໄດ້ແບກ ບໍ່ໄດ້ຕາກແດດ ບໍ່ໄດ້ເຂົ້າຮົ່ມດອກ. ຢ່າວ່າ ຖ້າເຮົາຢູ່ໃນນີ້ ແດດກໍບໍ່ມີ ຮົ່ມກໍບໍ່ມີ ຮ້ອນກໍບໍ່ມີ ໜາວກໍບໍ່ມີເດ້. ຖ້າເຮົາຢູ່ໃນລົມຫາຍໃຈເຮົາເອງ ເຮົາຢູ່ໃນຄວາມຮູ້ສຶກ ບາດນີ້ລົມຫາຍໃຈນີ້ກັບອຸນາໂລມເກີດຂຶ້ນແລ້ວ ກໍຢູ່ແຄ່ນີ້ ນັ້ນແຫຼະ. ອັນອື່ນມັນກໍເກີດຂຶ້ນບໍ່ໄດ້ດອກ ເພາະວ່າເຮົາບໍ່ນຳເຂົ້າມາຄິດ ເຮົາບໍ່ໄດ້ສັ່ງສົມ. ນັ້ນແຫຼະ ຖ້າບໍ່ໄດ້ ກໍບໍ່ໄດ້ຄິດແລ້ວ ອີ່ຫຍັງຊິເກີດໄດ້ດຽວນີ້? ມັນກໍເລີຍເປັນສັກແຕ່ວ່າເຫັນຊື່ໆ ໄດ້ຍິນຊື່ໆ ນັ້ນນະ. ຜູ້ເຮັດໄປແບບນີ້ເລື້ອຍໆ ບາດນີ້ ເອົ້າ ເວົ້າໄປທາງຜູ້ເຫັນບາດນີ້ ເຫັນນອກເຫັນໃນມັນຊິໄປຕ່າງກັນອີ່ຫຍັງ? ພາສາອັນ ມັນຊິຕ່າງຈາກຝັນບໍ່? ອັນໄປຫາ ໄປເຫັນເທວະດາ ໄປເຫັນພະອົງພະອິນ ໄປເຫັນພະຍານົງພະຍານາກ ໄປເຫັນນະລົກຕ່າງໆ ເຫັນສະຫວັນຕ່າງໆ ໝູ່ນີ້ ມັນບໍ່ໄດ້ຕ່າງຈາກຝັນເດ້. ຈະເອົາຄວາມຝັນມາ ຮຽກວ່າຊ້ຳໆ ຢ້ຳໆ ເສີມ ຢ້ານມັນລືມຕິ. ນັ້ນແຫຼະສັ່ງສົມ ເຂົ້າໃຈບໍ່ລະ? ນັ້ນແຫຼະຄືການສັ່ງສົມສັນຍາ ຢ້ານມັນລືມ ກໍໄດ້ຄິດຊ້ຳໆ ບ່ອຍໆ ໃນສິ່ງທີ່ເພີຍແຄ່ຜ່ານມາຊື່ໆ ເດ້ນັ້ນນະ. ສິ່ງທັງຫຼາຍມັນເປັນແຄ່ວ່າສິ່ງໜຶ່ງເກີດຂຶ້ນ ແລ້ວສິ່ງໜຶ່ງກໍດັບໄປ ມັນເປັນແຄ່ຜ່ານ. ເອົາງ່າຍໆ ນີ້ນາ ທຸກຄົນເຄີຍຂີ່ລົດຜ່ານນຳທາງກໍເຫັນຢູ່ນາ ເສົາໄຟຟ້າ ສາຍໄຟຟ້າ. ຖ້າບໍ່ນຳເຂົ້າມາຄິດ ມັນຊິເກີດຫຍັງຂຶ້ນໄດ້ໂຕນີ້? ງາມກໍບໍ່ມີ ອຸຍຸອາຍະກໍບໍ່ມີຕົວະ. ນີ້ເວົ້າເອົາທີຫຼັງຊື່ໆ ເດ້ນີ້. ໂອ້ຍ ຊະແມ່ນຫຍຸ້ງເຫຍີງເນາະ ອຸຍຸອາຍະຢູ່ຊັ້ນ ເຂົາຄືບໍ່ເຮັດດີໆ ເນາະ ເກີດແລ້ວນັ້ນ ເຫັນບໍ່ນັ້ນ? ນັ້ນແຫຼະ ມັນບໍ່ພໍໃຈ ມັນຢາກລຽບຮ້ອຍເນາະ ມັນຢາກສວຍງາມແບບນັ້ນແບບນີ້ນະ. ເອົານີ້ ຕົ້ນໄມ້ທຸກຕົ້ນ ຕົ້ນໄມ້ທຸກຕົ້ນທີ່ເຮົາຍ່າງໄປຕາມທາງ ເຮົາເຫັນ ເຮົາບໍ່ນຳເຂົ້າມາຄິດຈັກຕົ້ນ ບໍ່ໄດ້ສົນໃຈກັບມັນຈັກຕົ້ນນະ ມັນກໍລະແລ້ວເດ້ນັ້ນນະ. ຊິໄປກຸມຕົ້ນນີ້ຄືຊື່ວ່າຈັ່ງໃດ? ຊິໄປຫາຊື່ມັນເຮັດຫຍັງ? ຊິໄປສະຫຼຸບມັນເຮັດຫຍັງວ່າມັນຮ້າຍຫຼືດີ ມັນມີປະໂຫຍດຫຼືໂທດແບບໃດ? ຈະໄປຫາເຮັດຫຍັງ ແມ່ນບໍ່ລະ? ຈັ່ງຊັ້ນລະ ຈະໄປຢືນຢັນຕັດສິນວ່າຜິດວ່າຖືກເຮັດຫຍັງ? ແນ່ ຖ້າເຮົາບໍ່ນຳທຸກຢ່າງເຂົ້າມາຄິດ ປຽບທຽບຄືຕົ້ນໄມ້ທຸກຕົ້ນເຮົາເຫັນ ທີ່ເຮົາຍ່າງໄປນຳທາງນີ້ ເອົາຕົ້ນບັກຫຸ່ງ ຕົ້ນບັກມ່ວງ ມັນກໍຮູ້ຢູ່ໃນຫັ້ນແຫຼະ ແຕ່ວ່າບໍ່ມາຄິດ ກໍຮູ້ໂດຍສັນຍານັ້ນແຫຼະ ຮູ້ໂດຍຄວາມຈຳໄດ້ໝາຍຮູ້ນັ້ນແຫຼະ. ຕົ້ນບັກຫຸ່ງ ໂອ້ຍ ຕົ້ນນີ້ຄືຂີ້ຮ້າຍແທ້ ໂອ້ ເຂົາບໍ່ໃສ່ປຸ໋ຍບໍ່ ນັ້ນຄິດແລ້ວ ເຫັນບໍ່ນັ້ນ? ບໍ່ພໍໃຈວ່າມັນບໍ່ງາມບັດນີ້ ຖ້າງາມກໍຄິດຄືກັນ ໂອ້ຍ ຕົວໜ່ວຍງາມໆເນາະ ວ່າເດ້ ເປັນຕາແຊບແທ້ ເອົາຈັກໜ່ວຍກັນນະ ກໍວ່າໄປອີກເນາະ ນັ້ນກໍຄິດອີກຫັ້ນ ເຫັນບໍ່ນັ້ນ? ແຕ່ເຫັນຊື່ໆ ມັນອີຫຍັງ ມັນງາມກໍບໍ່ມີ ຂີ້ຮ້າຍກໍບໍ່ມີເດ້ ຖ້າເຮົາບໍ່ຄິດແໝ ກໍຮູ້ຢູ່ຕົ້ນບັກຫຸ່ງ ຢ່າງນັ້ນລະ ຮູ້ຢູ່ຕົ້ນບັກຫຸ່ງ ຮູ້ຢູ່ຕົ້ນບັກມ່ວງ ກໍສັນຍານີ້ແຫຼະຮູ້ ແຕ່ວ່າຫາກບໍ່ຄິດແລ້ວ ມັນກໍຖືກດັບໄປຫັ້ນຕົວະ ຄວາມຮູ້ສຶກພໍໃຈ ບໍ່ພໍໃຈ ມັນກໍເກີດບໍ່ໄດ້ ມັນກໍເວທະຍິຕະນິໂລດຫັ້ນຕົວະ ນັ້ນແຫຼະ ຄວາມຮູ້ສຶກເກີດບໍ່ໄດ້ ກໍດັບ ດັບຫຍັງ ກໍດັບຄວາມຄິດນັ້ນນະ ຢຸດກໍຢຸດຄວາມຄິດນັ້ນ ຊິໄປຢຸດອີຫຍັງ ເຫັນຊື່ໆ ນັ້ນແຫຼະ ພວກພາວະນາເຫັນນັ້ນເຫັນນີ້ກໍເໝືອນກັນ ບໍ່ຕ້ອງໄປນຳມາຖາມວ່າຄືໃຜ ເປັນຜູ້ໃດ ຈັກບໍ່ລະ ຮ້າຍຫຼືດີ ຜິດຫຼືຖືກ ມັນບໍ່ມີຜິດ ບໍ່ມີຖືກ ບໍ່ມີຮ້າຍ ບໍ່ມີດີດອກ ຖ້າມັນບໍ່ຄິດເນາະ ເທົ່ານັ້ນແຫຼະ ມັນຖືກ ມັນຕົວະເບິດນັ້ນແຫຼະ ແນວອັນຂອງຈັ່ງຊັ້ນ ມັນຕົວະເບິດນັ້ນແຫຼະ ແຕ່ວ່າເຫັນອີ່ຫຼີ ເອົາມາ ຈັບມາໃຫ້ເຮົາເບິ່ງນະ ກໍມາກູເບິ່ງດູເນາະ ເອົາມາ ມາເບິ່ງດູ ຜີພວກນັ້ນ ເປດພວກນັ້ນ ພະອິນນັ້ນມັນເປັນໂຕງໃດ ຂອງຍ່ອງຢູ່ແບບໃດ ອິນພົມຍົມຍັກມັນເປັນແບບໃດ ແນ່ ລອງເວົ້າດູເຂົາດູ ເຂົາບ້າເດ້ເນາະ ເອົາໄປມາເຂົາໄປສີດຢາເດ້ ຄືວ່າແລ່ນເຂົ້າໃນອັນປະຕູໂຮງຄົວຢູ່ ຊ່ອຍແດ່ ມັນຊິຂ້າຜົມ ຊ່ອຍແດ່ ມັນຊິຂ້າຜົມ ເອົາຫົວຕຳປະຕູຢູ່ວ່າຊັ້ນ ນັ້ນ ອີຫຍັງຊິຂ້າມຶງ ມຶງກໍແລ່ນມາແຕ່ມຶງຜູ້ດຽວ ສະແດງວ່າມັນຢ້ານຄວາມຄິດຕົວນັ້ນນະ ແມ່ນບໍ່ລະ? ຈັ່ງຊັ້ນແຫຼະ ຖ້າບໍ່ຄິດສັກຢ່າງ ມັນຊິມີຫຍັງເກີດຂຶ້ນໄດ້? ແມ່ນຈະເຫັນຈິງ ບາດນີ້ ໂອ້ຍ ເຮົາເຫັນເປັນປົກກະຕິຢູ່ແລ້ວໃນຈັ່ງຊັ້ນ ບໍ່ເຫັນວ່າຊິແລ້ວຄັບເຂົ້າຍ້ອນວ່າເນາະ ແນ່ ຊິເອົານຳມາເວົ້າໃຫ້ເປັນຜູ້ວິເສດເຮັດຫຍັງ? ໃຫ້ເປັນຜູ້ຕາທິບຫູທິບເຮັດຫຍັງ? ແຄ່ນັ້ນແຫຼະ ບໍ່ເຫັນວ່າຊິແກ້ບັນຫາອີ່ຫຍັງໄດ້ ແມ່ນບໍ່ລະ? ບໍ່ອາດສາມາດຊິເປັນປະໂຫຍດກັບຜູ້ອື່ນໄດ້ຊ້ຳ. ຖ້າເຫັນຜີອັນນີ້ມາແລ້ວ ແກ້ຄວາມທຸກຍາກລຳບາກ ຢ່າງໜ້ອຍກໍເອົາມາຊື້ເຂົ້າໃຫ້ຄົນກິນໄດ້ກໍໄຄຢູ່ເດ້ເນາະ ຜີໝູ່ນັ້ນແໝ ພະອິນພະພົມໝູ່ນັ້ນແໝ ແມ່ນບໍ່ລະ? ໂອ້ຍ ວ່າຊິໄປແກ້ທຸກແກ້ຍາກນີ້ຜູ້ໃດໄດ້? ເວົ້າໄປເວົ້າມາມັນເປັນບ້າຕົວນັ້ນນະ ນັ້ນແຫຼະ ຄວາມຈິງແມ່ນບໍ່ລະບາດນີ້? ເຮົາກໍເຫັນເປັນປົກກະຕິຢູ່ ບໍ່ເຫັນໄປແກ້ກັບຫຍັງກັບໃຜໄດ້ ແນ່ ບໍ່ຕ່າງຈາກເຮົາເຫັນຕົ້ນໄມ້ດອກ ບໍ່ຕ່າງຈາກເຫັນຕົ້ນໄມ້ ບໍ່ຕ່າງເຫັນພວກເຮົາດຽວນີ້ແຫຼະ ແຄ່ນັ້ນແຫຼະ ຈັກໜ້ອຍກໍບໍ່ເຫັນກັນດອກເນາະ ຈັ່ງຊັ້ນຕົວະ ອີກໜ້ອຍກໍຕາຍເບິດດອກ ເຫຼືອໄວ້ແຕ່ພຽງຮູບຖ່າຍແຂວນໄວ້ຂ້າງບ້ານ ອີກໄມ່ນານເຂົາກໍເອົາໄປເຜົາຖິ້ມ ບໍ່ເຜົາຖິ້ມມັນກໍເພື່ອເອົາເອງຄືເກົ່າລະ ຮູບຖ່າຍກໍເລີຍເນາະ ຈັ່ງຊັ້ນແລ້ວ ທີ່ພິຈາລະນາເຂົ້າເບິ່ງຄັກໆແລ້ວ ກູໜີບໍ່ພົ້ນຕາຍແນ່ ຄືບໍ່ໜີຕາຍຊະກ່ອນ ໜີຈາກຄວາມຕາຍ ມັນຈັ່ງບໍ່ເກີດ ແມ່ນບໍ່? ໜີຈາກຄວາມເກີດ ມັນຈັ່ງບໍ່ຕາຍ ລົມຫາຍໃຈນັ້ນແຫຼະ ແນວພາໜີ ຢູ່ກັບລົມ ດຽວກໍວ່າງຂອງມັນເອງ. ວ້າຍ ຄິດໄປເລື້ອຍໆໆ ຢຸດຄິດເອົາເອງກໍມີເດີ. ດຽວນີ້ລັດຂັ້ນຕອນ ເອົາໃໝ່. ຖ້າເຮົາມີເຄື່ອງຢູ່ເຮົາແລ້ວ ລົມຫາຍໃຈນີ້ກັບອຸນາໂລມເກີດຂຶ້ນ ຖ້າເຮົາຢູ່ກັບຄວາມຮູ້ສຶກນິ້ມນວນຢູ່ໃນໜ້າຜາກເຮົານີ້ ຕ້ອງເວົ້າລັດໄວ້ຫຼາຍໆຢ່າງ ຢູ່ຫົວກໍຕາມ ຢູ່ໜ້າອົກກໍຕາມ ຖ້າເຮົາຢູ່ກັບຕົວນີ້ ຄວາມຮູ້ສຶກທີ່ຢູ່ໃນກາຍຂອງເຮົາດີແລ້ວ ຄວາມຄິດຄິດໄປ ເຂົ້າໃຈບໍ່? ບໍ່ຕ້ອງຫ້າມມັນ. ທີ່ຫ້າມມັນເປັນອັດຕາຕົວຕົນທັນທີ ທີ່ຫ້າມມັນນະ ຖ້າພໍໃຈມັນກໍວ່າດີ ຖ້າບໍ່ພໍໃຈມັນກໍຢາກຫ້າມເດ້ເນາະ ມັນຢາກໃຫ້ຄິດແຕ່ແນວດີໆ ແຕ່ວ່າອັນນີ້ ຄິດດີຫຼືຄິດເລວກໍຊ່າງ ຢ່າໃຫ້ຄ່າມັນແໝ ມັນຊິບໍ່ມີດີບໍ່ມີເລວເດ້ ຄວາມຄິດເດ້ ເພາະວ່າເຮົາໄປຕັດສິນມັນວ່າຜິດວ່າຖືກເດ້ ມັນຈຶ່ງດີຈຶ່ງເລວໄດ້ ເຂົ້າໃຈບໍ່ນີ້? ພໍໃຈແລະບໍ່ພໍໃຈເກີດຂຶ້ນເດ້ ມັນຈຶ່ງດີຈຶ່ງເລວ ຈຶ່ງຜິດຈຶ່ງຖືກເດ້. ແຕ່ວ່າເອົາຄວາມຮູ້ສຶກໄວ້ກາງໜ້າຜາກ ອັນຜູ້ໃດເປັນຢູ່ໝ່ອງອື່ນກໍພາກັນ ຂະຫຍາຍຄວາມເອົາເອງເດີ ຢ່າມາຖາມກູອີກ ແລ້ວຢູ່ທີຫຼັງລະ ຈັກໜ່ອຍ ແລ້ວຕົງນັ້ນຖືກໄໝ? ໂອ້ຍ ອີຫ່າມຶງເອີຍ ຈັ່ງສູນແລ້ວເດ້ບາດນີ້. ໂອ້ຍ ກະແຕກຂະແໜງໄປເອົາເອງແດ່ ມັນເກີດຢູ່ໃສກະເລີຍເນາະ. ກະຍັງເວົ້ານີ້ ເອົາໝ່ອງນີ້ເປັນສົມມຸດຕິຖານສາກ່ອນ. ແລ້ວອັນນັ້ນໃຊ່ໄໝ? ເອົາອີກແລ້ວບາດນີ້. ຄວາມຄິດ ຄິດໄປເລີຍ ມັນຄິດເຂົ້າຄັກໆ ແລ້ວມັນຢຸດເອງກະມີເດ້. ແຕ່ວ່າໃຫ້ທຸກຄົນສັງເກດຄວາມຮູ້ສຶກຂອງຕົວເອງເອົາໄວ້. ເຮົາຊິບໍ່ຄິດນຳມັນ. ນີ້ ມັນຮູ້ຊື່ໆ ເຫັນບໍ່ນີ້? ນີ້ ຈິດກັບຜູ້ຮູ້ ຜູ້ຮູ້ກັບຈິດ ຫຼືຄວາມຮູ້ສຶກຕ່າງໆ ແລ້ວລວມກັນເປັນໜຶ່ງແລ້ວນີ້ ມັນຢູ່ຂອງມັນເດ້ບາດນີ້. ມັນກໍຮູ້ຢູ່ວ່າມັນຄິດ ແຕ່ວ່າບໍ່ຄິດນຳມັນ. ຄິດຫຼາຍຂະໜາດ ຄິດເຂົ້າຄັກໆ ບາດຊິດັບກໍດັບເອົາເອງ ປຶບ ແລ້ວວ່າ ບາດຊິດັບກໍດັບເອົາເອງ. ດັບນີ້ວ່າງໄປເລີຍເດ້ນີ້ ບໍ່ມີຮອດຕົວຕົນ ບໍ່ມີຮ່າງກາຍ ບໍ່ໄດ້ສຳຜັດຫຍັງ ບໍ່ເຫັນຫຍັງ ບໍ່ຮູ້ຫຍັງ. ອອກມາແລ້ວຈັ່ງມາເວົ້າໃຫ້ຟັງຊື່ໆເດ້. ມັນກໍເຂົ້າເອົາເອງ ມັນກໍອອກເອົາເອງຂອງມັນດອກ. ເຮົາມີໜ້າທີ່ຮູ້ກັບມັນຊື່ໆເດ້ບາດນີ້ ຮູ້ໂດຍບໍ່ໄດ້ຄິດ ບໍ່ໄດ້ນຶກ. ນັ້ນແຫຼະ ຝຶກໄປເລື້ອຍໆ ມັນຮູ້ມັນເຫັນດອກ. ມັນອອກມາແລ້ວກໍບໍ່ໄດ້ໄປຄຳນຶງເຖິງອີກເດ້. ແວັບເຂົ້າມາຢູ່ໃນຄວາມຮູ້ສຶກເດີມນີ້ແຫຼະ ເອີ້ນວ່າລະ ຜູ້ຢູ່ລົມກໍຢູ່ລົມເດີມນັ້ນແຫຼະ ຜູ້ຄວາມຮູ້ສຶກໂດຍນິ້ມນວນກໍຢູ່ນິ້ມນວນນີ້ແຫຼະ. ແຄ່ນີ້ ບັດນັ້ນດັບກໍດັບໄປ ບໍ່ດັບກໍຊ່າງຫີແມ່ມັນ ກໍຢູ່ຫັ້ນແຫຼ້ວ. ນີ້ເຮັດຢູ່ຈັ່ງຊີ້ ເຮັດຈົນຊິນ ເຮັດຈົນຕາຍພຸ້ນ. ຕາຍກໍມີແຕ່ກາຍເດ້ຕາຍ ຢາກວ່າລະ ໄປເລີຍແລ້ວ. ຫັ້ນແຫຼ້ວ. ພວກເຈົ້າເປັນຫຍັງຈັ່ງທຸກ? ພວກເຈົ້າເປັນຫຍັງຈັ່ງກັງວົນ? ພວກເຈົ້າເປັນຫຍັງຈັ່ງເລົາຮ້ອນກະວົນກະວາຍເລື່ອງນັ້ນເລື່ອງນີ້? ເພາະພວກເຈົ້າໄປຢືນຢັນຕັດສິນຜິດຖືກເບິດທຸກເລື່ອງ ເບິດທຸກກະທົບ ເບິດທຸກຜັດສະສຳຜັດ ໄປມີຄວາມຮູ້ສຶກພໍໃຈກັບບໍ່ພໍໃຈ ເພາະວ່າມັນໄປຕັດສິນຜິດແລະຖືກ ມັນເລີຍເປັນພໍໃຈແລະບໍ່ພໍໃຈ ແມ່ນບໍ່ລະ? ຖ້າມັນບໍ່ຕັດສິນອີ່ຫຍັງສັກຢ່າງ ມັນໄປໃສ? ມັນກໍບໍ່ໄປໃສຊັ້ນແຫຼະ ຈັກວ່າ ມັນບໍ່ໄປໃສເດ້ ເພາະມັນບໍ່ມີໝ່ອງໄປ ມັນບໍ່ມີໝ່ອງໄປເກີດ ຈັກວ່າລະ ມັນດັບເລີຍຂອງມັນຢູ່ຫັ້ນແຫຼະ ດັບ ດັບຈາກຕັນຫາ ແລະ ອຸປາທານເນາະ. ມັນຊິເອີ້ນວ່ານິບພານກໍເອີ້ນ ເອີ້ນວ່າງໃດກໍຊ່າງຕົວະ ມັນຫາຊື່ໃສ່ຍາກກະດໍ ອັນແນວຈັ່ງຊັ້ນ. ຜູ້ໃດວາດພາບອາກາດນີ້ໄດ້ເອົາ ມີຄົນວາດຮູບອາກາດນີ້ໄດ້ບໍ່? ມັນເປັນຮູບຈັ່ງໃດອາກາດ? ນີ້ແມ່ນອາກາດນີ້ແມ່ນເປັນໂຕແບບໃດ? ມັນມີຢູ່ບໍ່ຊັ້ນ? ກໍມີຢູ່ ແຕ່ວ່າມີເອົາມາໃຫ້ເບິ່ງດູ ອາກາດເປັນໂຕໃດເນາະ. ກໍຈັ່ງຊັ້ນແຫຼະ ເພິ່ນເລີຍປຽບ ບາງທີກໍປຽບທຽບວ່ານິບພານຄືອາກາດວ່າງໆ ກໍວ່າງຕົວະ ມັນບໍ່ຄິດກັບຫຍັງ ແຕ່ວ່າມັນຊຶມຢູ່ທຸກອະນຸຂອງທຸກຢ່າງ ແມ່ນບໍ່ລະ? ຢູ່ແຊກກັບຕົ້ນໄມ້ ບາງຄົນ ບາງສັດ ບາງສິ່ງຂອງ ບາງດິນ ບາງນ້ຳ ບາງ ແມ່ນບໍ່ລະ? ກໍນັ້ນແຫຼະ ກໍເປັນຈັ່ງຊັ້ນແຫຼະ ມັນກໍວ່າງໆ ວ່າງຈາກສິ່ງທີ່ມີຢູ່ ແມ່ນໃນປົກກະຕິເຮົາຫຼຽວເຫັນຢູ່ນີ້ ມັນກໍວ່າງ ວ່າງຕົວະ ມັນບໍ່ຄິດແໝ ເສົານີ້ເຮົາກໍເຫັນວ່າມັນມີຢູ່ນີ້ແໝ ງາມຫຼືຂີ້ຮ້າຍ ເຮົາກໍບໍ່ໄປຕັດສິນມັນແໝ ແມ່ນບໍ່ລະ? ຄວາມພໍໃຈ ຫຼື ບໍ່ພໍໃຈ ຫຼື ຄວາມຮູ້ສຶກເກີດບໍ່ໄດ້ ມັນກໍດັບໄປເລີຍລະ. ເສົານັ້ນນີ້ ຫຼອດໄຟໝູ່ນັ້ນ ພັດລົມໝູ່ນັ້ນ ກໍເຫັນຢູ່ເດ້ລະ ແຕ່ວ່າມັນວ່າງຈາກພັດລົມ ມັນກໍຮູ້ແຕ່ວ່າພັດລົມຊື່ໆ ກໍແລ້ວແຕ່ ກໍສັນຍາມັນວ່າພັດລົມເນາະ. ແນ່ ສຳຄັນຕົວະ ຄົນເຕ້ຍ ຫຼື ຄົນສູງ ຄົນຂາວ ຫຼື ຄົນດຳ ເຮົາກໍເຫັນຊື່ໆ ມັນກໍຮູ້ເດ້ລະ ແຕ່ວ່າຊິດີຫຼືເລວນັ້ນ ເຮົາບໍ່ຄິດ ມັນກໍບໍ່ມີເລວແລະດີ ມັນກໍບໍ່ມີຜິດ ມັນກໍບໍ່ມີຖືກ ແນ່ ກໍຮູ້ ຄືວ່າມີຄົນມາຖາມ ເຫັນຜູ້ໜຶ່ງເຕ້ຍໆ ຍ່າງໄປຫັ້ນບໍ່? ເຫັນຢູ່ ຢູ່ຫັ້ນແຫຼະ ກໍແລ້ວແລ້ວເດ້ ບໍ່ໄປຄິດວ່າເຂົາຊິໄປໃສເດ້ ໂອ້ຍ ເຂົາມີເລື່ອງຫຍັງກັນນໍ ແນ່ ບໍ່ໄດ້ປຸງແຕ່ງຕໍ່ເດ້ລະ. ສົມມຸດວ່າເຂົາຖາມ ມີຜູ້ໜຶ່ງເຕ້ຍໆ ສີສົບບັກໃຫຍ່ເປັນເປີ້ນ ຕຸ່ມຊິມັນໂຕດໂປດຢູ່ລິມຝີປາກຂ້າງຂວາ ວ່າຊັ້ນ ເຫັນຢູ່ບໍ່? ເຫັນຢູ່ ໄປທາງໃດ? ຍ່າງໄປທາງຊ້າຍທາງຂວາກໍວ່າໄປ ຈົບລະ. ເອະ ພວກນີ້ເຂົາມີເລື່ອງຫຍັງກັນວະ? ນັ້ນເກີດນຳເຂົາລະ ເຫັນບໍ່ນີ້? ເຂົ້າໃຈບໍ່ນີ້? ເຂົ້າໃຈບໍ່ ຕາສິນ? ສູນແລ້ວເດ້ບາດນີ້. ເອົາ ສະມາທານ.